ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܩܢܛܪܘܢ ܐܟܕܝܡܝܐ ܟܢܘܫܝܐ ܒܥܢܟܒܐ، المركز الأكاديمي الاجتماعي في عنكاوا، ܝܠܗ ܚܕ ܫܘܬܐܣܐ ܦܪܝܫܐ ܘܦܥܘܠܐ، مؤسسة متميزة وفاعلة، ܠܐ ܥܠ ܫܘܝܐ ܕܐܪܒܝܠ ܘܥܢܟܒܐ ܒܠܚܘܕ، ܐܠܐ ܥܠ ܫܘܝܐ ܓܘܢܝܐ بشكل عام. ܩܐ ܡܢܗܪܬܐ ܒܘܬ ܐܗܐ ܩܢܛܪܘܢ، ܫܬܐܣܬܐ ܕܝܗ، تأسيسه، ܚܘܦܛ̈ܐ ܕܝܗ، نشاطات، ܢܝܫ̈ܐ ܕܝܗ، أهداف، ܒܣܩܒܠܚ ܓܘ ܐܗܐ ܚܠܩܬܐ ܬܪܝ ܐܪ̈ܚܐ ܡܝܩܪ̈ܐ ܡܢ ܡܫܬܐܠܢܘܬܐ ܕܐܗܐ ܩܢܛܪܘܢ. ܐܪܚܐ ܩܕܡܝܐ ܝܠܗ ܡܝܩܪܐ ܓܠܠ ܚܒܝܒ، ܪܫܐ ܕܣܝܥܬܐ ܡܕܒܪܢܬܐ ܕܩܢܛܪܘܢ ܐܟܕܝܡܝܐ ܟܢܘܫܝܐ، رئيس الهيئة الإدارية للمركز الأكاديمي الاجتماعي. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܓܠܠ. ܒܫܝܢܐ، ܒܫܝܢܐ. ܪܒܝ ܒܫܝܢܐ. ܐܪܚܐ ܬܪܝܢܐ ܝܠܗ ܡܝܩܪܐ ܥܡܐܕ ܡܬܝ، ܡܫܬܐܠܢܐ ܕܡܕܒܪܢܘܬܐ، مدير إدارة المركز الأكاديمي الاجتماعي. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܥܡܐܕ. ܪܒܐ ܒܫܝܢܐ. ܐܝܬܠܢ ܐܝܩܪܐ ܒܡܝܩܪܘܬܘܟܘܢ ܐܝܟ ܐܪ̈ܚܐ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܐܡܪܚ ܩܢܛܪܘܢ ܐܟܕܝܡܝܐ ܟܢܘܫܝܐ، ܐܝܟ ܕܐܡܝܪܝ ܓܘ ܕܐܝܐ ܡܘܕܥܢܘܬܐ، ܪܒܝ ܓܠܠ، ܪܒܝ ܥܡܐܕ، ܝܠܗ ܒܫܪܪܐ، ܝܥܢܝ فعلا ܦܪܝܫܐ، متميز، ܠܐ ܐܚܟܝ ܒܚܘܦܛ̈ܐ ܕܡܪܝܙ ܠܗܘܢ، نشاطات التي يقيمها، ܐܠܐ ܐܦ ܚܕ ܢܘܩܙܐ ܐܚܪܢܐ ܪܒܐ ܫܦܝܪܐ ܘܪܒܐ ܒܣܝܡܐ، ܗܘ ܕܝܠܗ ܫܩܠܝܐ ܗܘܐ ܘܥܘܕܪܢܐ، ܝܥܢܝ تعامل وتعاون ܡܢ ܫܘܬܐܣ̈ܐ ܐܚܪ̈ܢܐ، ܡܢ ܡܛܟܣܝܬ̈ܐ ܐܚܪ̈ܢܐ ܕܟܢܘܫܝܐ ܡܕܝܢܝܐ، ܒܚܕܐ ܨܘܪܬܐ ܪܒܐ ܒܣܝܡܬܐ ܘܪܒܐ ܛܒܬܐ، ܘܓܘ ܕܐܝܐ معادلة ܒܚܙܝܐ ܝܘܚ أنه نشاطات، ܚܘܦܛ̈ܐ ܕܝܗ، ܝܥܢܝ ܚܕܟܡܐ ܦܝܫܐ ܗܘܝܐ ܝܠܗ ܬܠܬܐ ܐܪܒܥܐ ܓܗ̈ܐ ܓܘ ܫܒܘܥܐ، ܘܚܕܟܡܐ ܥܕܢܬ̈ܐ ܒܪܝܢܬܐ ܝܠܗ ܟܠܗ ܝܘܡܢ̈ܐ ܕܫܒܘܥܐ، كل أيام الأسبوع ܟܐ ܗܘܝ ܓܘ ܕܝܗ نشاطات مختلفة ܠܟܠܗ ܫܘܝܐ، على كل الأصعدة والمستويات. ܩܐ ܒܘܬ ܗܕܟܐ ܚܙܐ ܠܢ أنه ܐܗܐ ܩܢܛܪܘܢ، مركز، ܘܡܕܒܪܢܘܬܐ، إدارة ܕܝܗ المتمثلة ܒܡܝܩܪܘܬܘܟܘܢ، ܚܫܝܚܐ ܝܠܗ ܕܗܘܝ ܐܪ̈ܚܐ ܡܝܩܪ̈ܐ ܓܘ ܕܐܗܐ ܚܘܪܙܐ ܩܕ ܡܢܗܪܚ ܒܘܬ ܕܝܗ. ܦܡܫܪܚ ܒܡܝܩܪܘܬܘܟ ܪܒܝ ܓܠܠ ܐܝܟ ܪܫܐ ܕܩܢܛܪܘܢ، كرئيس المركز، ܝܗܒܬ ܠܢ ܚܕܐ ܡܢܗܪܬܐ ܒܘܬ ܐܡܪܚ ܠܗ حيثيات التأسيس، ܝܥܢܝ ܡܐ ܝܗܘܐ ܣܢܝܩܘܝܬ̈ܐ، الحاجيات، ܡܐ ܝܗܘܐ أسباب ܘܡܐ ܝܗܘܐ ܢܝܫ̈ܐ، أهداف. ܒܫܡܝ، ܒܫܡܐ ܕهيئة إدارية وهيئة عامة ܕܩܢܛܪܘܢ ܐܟܕܝܡܝܐ ܟܢܘܫܝܐ، ܫܠܡܝ ܘܐܝܩܪܝ ܬܐ ܟܠ ܫܡܥܢ̈ܐ ܘܚܙܝܢ̈ܐ ܓܘ ܕفضائية ܥܝܪܩܝܬܐ ܣܘܪܝܬܐ. ܗܘܝܬܘܢ ܒܣܝܡܐ ܐܚܬܘܟܘܢ ܗܡ ܠܕܐܝ ܬܦܩܬܐ. بصراحة، فكرة تأسيس ܒܕܐ ܝܠܗ 2005، 2005، فكرة تأسيس ܕܐܝܐ ܩܢܛܪܘܢ. ܐܝܫ ܡܢ ܚܕ مجموعة ܕܐܚܘܢܘ̈ܬܐ ܡܝܩܪ̈ܐ من مهندسين وأطباء وقانونيين ومهتمين. أكاديميين. ܕܐܟܝ ܝܠܗ ܫܡܐ ܕܝܗ، المركز الأكاديمي، نعم، الاجتماعي. ܦܐܝ شريحة مهمة ܝܗܘܐ ܓܘ ܕܥܢܟܒܐ، ولو ܐܝܬ ܐܝܩܪܐ ܬܐ ܟܠ شرائح المجتمع ܕܥܢܟܒܐ. ܐܝ شريحة، ܝܥܢܝ، ܚܙܝܬܐ ܗܘܐ ܓܢܗ مغدور ܐܘ ܠܐ ܝܗܘܐ ܫܩܝܠܐ ܗܩܘܬܐ، ܠܐ ܝܗܘܐ ܫܩܝܠܐ ܫܘܦܐ ܓܘ ܟܢܘܫܝܐ، ܓܘ مجتمع. ܐܝܬܢ نادي المعلمين، ܐܝܬܢ جمعية الفلاحية، ܐܝܬܢ جمعية ثقافية. ܒܣ ܐܢܝ ܐܚܘܢܘ̈ܬܐ خريجين جامعات وكليات، ܠܝܬ ܗܘܐ ܠܗܘܢ ܚܕ ܫܘܦܐ، ܚܕ ܕܘܟܬܐ ܚܙܝ ܗܘܐ ܐܘܚܕܕܐ ܐܘ ܐܕܝ ܗܘܐ ܚܕ ܐܕܝܐ. ܦܐܝ فكرة ܝܗܘܐ ܟܡ ܡܛܦܝ ܠܗ الجهات الرسمية ܘܥܒܕ ܗܘܐ ܠܗܘܢ ܒܟܬܐ نظام داخلي، ܘܟܡ ܩܕܡܝ ܠܗ ܬܐ حكومة عن طريق المحافظة ܘܫܩܠ ܠܗܘܢ موافقات أصولية ورسمية من وزارة الداخلية. فبداية ܬܝܒ ܗܘܐ ܠܗܘܢ ܓܘ ܕܚܕ ܒܝܬܐ ܓܘ ܕܥܢܟܒܐ ܡܘܓܪܐ ܝܗܘܐ، ܘܐܝ ܠܐ ܝܗܘܐ كافي ܝܥܢܝ ܬܐ أنشطة ܘܬܐ ܦܘܠܚܢܐ ܕܝܗ. ܦܒܪܐ ܗܘܐ ܠܗ ܡܢ ܕܐܝ فكرة بأنه ܐܝ جماعة ܟܠܗ ܬܦܩ ܗܘܐ ܠܗܘܢ، ܝܥܢܝ، ܠܕܐܝ ܩܢܛܪܘܢ، ܐܝ مركز، مرتاحين ܝܗܘܐ ܓܘܗ. ܦܝܥܢܝ ܚܕ بداية جيدة ܝܗܘܐ وانتماءات ܘܕܝܗ حسب معلوماتي كبيرة ܝܗܘܐ، وإقبال ܐܝܬ ܗܘܐ ܡܢ ܕܐܝ أكاديمية ܓܘ ܕܓܡܥ ܠܗܘܢ ܓܘ ܕܐܝ ܩܢܛܪܘܢ ܐܘ مركز. ܪܒܐ ܨܦܝܝ. ܪܒܝ، ܡܢ ܕܐܝ ܡܢܗܪܬܐ ܕܡܘܩܪܒܐ ܠܘܟ ܡܝܩܪܘܬܘܟ، ܐܢܐ ܩܢܐ ܠܝ ܚܕ ܝܘܬܪܢܐ أنه سبب، حيثيات، ܘܬܚܡܢܬܐ، فكرة، ܕܐܟܝ ܗܘܐ والحاجة. ܗܪ ܠܢ ܚܕ ܡܢܕܝ ܐܚܪܢܐ ܒܘܬ ܢܝܫ̈ܐ، أهداف. أهداف مركز، ܐܝܓܗ ܕܦܝܫܬܐ ܫܘܬܐܣܐ. أهداف المركز ܡܐ ܝܗܘܐ؟ بأنه ܐܢܝ جماعة من مهندسين، أطباء، حقوقيين، أطباء الأسنان، صيادلة، أطباء البيطريين موجود ܝܗܘܐ. ܐܢܝ ܥܒܕ ܠܗܘܢ خد أي نظام داخلي، ܟܐ ܒܥܝ موجب ܕأي نظام داخلي أهداف ܕܝܕܗ ܥܒܕܝ ܗܘܘ ܠܗܘܢ. ܝܥܢܝ ܚܕ ܦܘܠܚܢܐ ܥܒܕܝ ܗܘܘ ܬܡܬܢ ܡܢܕܝ ܥܙܝܙܬܐ ܥܢܟܒܐ. فܐܢܘ ܒܪܐ ܠܗܘܢ حركة، ܒܪܐ ܠܗ ܦܘܠܚܢܐ، نشاطات، ܝܥܢܝ ܒܪܐ ܗܘܐ ܠܗ أنشطة ثقافية، هندسية، دورات، ܝܥܢܝ ܢܝܚܐ ܢܝܚܐ ܡܫܘܪܐ ܗܘܐ ܠܗܘܢ ܓܘ ܕܐܝ أهداف النظام الداخلي ܬܐ، ܬܡܘܡ ܠܗ. ܬܐ ܫܪܝܬܐ ܦܠܚܐ ܬܐ. ܘܐܕܝܘܡ ܝܘܡܐ ܪܒܝ ܡܝܩܪܐ، ܝܥܢܝ ܐܢܐ ܦܪܨܘܦܐܝܬ، ܝܥܢܝ ܐܝܟ ܥܒܘܕܐ ܓܘ ܝܘܕܥܐ، ܝܥܢܝ ܦܠܚܢ ܓܘ إعلام ܘܐܦ ܗܕܪܢ، أحضر نشاطات ܕܗܘܝ ܓܘ ܩܢܛܪܘܢ، ܘܐܝܟ ܕܐܡܝܪܝ ܓܘ ܡܘܕܥܢܘܬܐ ܓܘ تقديم، ܚܘܦܛܐ ܐܘ ܥܡܠܐ ܦܘܠܚܢܐ ܕܩܢܛܪܘܢ ܒܫܩܠܐ ܝܠܗ ܚܕ ܫܘܦܐ ܒܘܫ ܪܒܐ ܡܢ ܥܠ ܗܘܐ، ܡܢ على صعيد، ܝܥܢܝ ܥܢܟܒܐ. ܚܫܒܢ ܐܬܝܐ ܠܗ ܐܪ̈ܚܐ ܡܢ ܫܘܦܢ̈ܐ ܐܚܪ̈ܢܐ، ܟܐ ܐܬܝ ܐܪ̈ܚܐ ܡܢ ܒܓܕܕ، ܡܢ ܐܘܦܪܟܝܐ ܐܚܪ̈ܢܐ ܟܐ ܥܒܕܝ نشاطات ܓܘ ܕܝܗ، ܝܥܢܝ ܝܠܗ عام ܓܘ نشاطات ܕܝܗ ܚܫܒܢ. أكيد، حاليا ܕܐ ܐܝܬܢ أنشطة كبيرة، ܟܐܟ عماد ܒܕ تطرق ܒܥܒܕ ܠܗ، ܗܡ مدير إدارة ܝܠܗ منسق أنشطة ܕܝܢ ܝܠܗ. ܝܥܢܝ مثلا جهات كبيرة من كردستان، من خارج كردستان، من عراق، اتصال ܟܐ ܥܒܕܝ ܓܘܢ. فيعني ܒܐܝ بناية ܘܐܝ صرح ܕܐ ܐܝܬܢ، ܝܥܢܝ تعاون ܟܐ ܥܒܕܚ ܡܢ ܟܠ جهات ܘܕܝܐ. فتقديم ܕܐܢܝ أنشطة، سواء ثقافية، فنية، تكنولوجية، إدارية، لغات، فيعني ܐܝܬܢ تعاون. ܪܒܐ ܨܦܝܝ. ܒܣܝܡܐ ܪܒܝ جلال ܕܐܝܐ ܡܢܗܪܬܐ، ܘܐܝܟ ܕܡܘܫܟܚ ܠܘܟ ܗܪ ܡܫܢܚ ܠܪܒܝ عماد. ܐܝܟ ܡܕܒܪܢܐ ܕܐܡܪܚ ܠܗ ܡܕܒܪܢܘܬܐ ܝܢ ܡܫܬܐܠܢܐ ܕܡܕܒܪܢܘܬܐ، مدير الإدارة، ܩܕܡ ܒܩܪܢ ܒܘܬ ܚܘܦܛܐ، نشاطات، ܚܕ ܡܢܗܪܬܐ، ܚܕ شرح، توضيح ܒܘܬ ܐܡܪܚ ܠܗ ܗܝܟܠܘܬܐ ܡܕܒܪܢܝܬܐ، الهيكلية الإدارية للمركز. ܗܢܐ ܘܕܝܢ، ܝܥܢܝ بمعنى ܐܢܐ ܝܕܥܢ ܐܝܬܢ هيئة إدارية، ܒܣ ܝܥܢܝ ܚܕ ܡܢ ܛܘܦܣ̈ܐ، ܝܥܢܝ ܚܕ ܡܢ ܢܝܫ̈ܐ ܕܒܘܩܪܐ ܕܝܝ، ܐܝܬܠܗ ܚܘܣܥܬܐ ܓܘܢܝܬܐ هيئة عامة ܫܒܘܩ ܡܢ هيئة إدارية، ܘܡܘܕܝ ܝܢܐ ܬܢܘ̈ܐ، شروط القبول، ܝܥܢܝ ܓܘܢܐܝܬ ܒܘܬ ܡܕܒܪܢܘܬܐ ܕܩܢܛܪܘܢ. ܪܒܝ ܗܘܝܬ ܒܣܝܡܐ ܟܒܝܪܐ، ܘܒܫܘܪܝܐ ܩܡ ܩܒܠܢ ܩܘܒܠܛܝܒܘܬܝ ܬܐ قناة ܕܥܝܪܩܝܬܐ ܣܘܪܝܝܬܐ ܐܠ ܕܐܝ مقابلة، ܘܐܝܬܢ ܝܥܢܝ ܒܣܝܡܘܬܐ ܘشكر ܬܐ قناتܘܟܘܢ ܟܕ دائما ܟܐ ܚܕܪܐ ܐܠ ܕܟܠ ܟܫܝܪ̈ܘܬܐ ܕܟܐ ܥܒܕܚ ܠܗܘܢ، ܟܠ محاضرات ܕܟܐ ܥܒܕܚ ܠܗܘܢ ܓܘ ܩܢܛܪܘܢ. ܚܕ ܡܢܕܝ ܒܣܝܡܐ ܝܠܗ، ܐܝ ܚܕ ܡܢܕܝ ܡܘܚܝܐ ܝܠܗ. ܐܝܩܪܐ ܝܠܗ ܛܠܢ ܘܝܠܗ واجب. ܒܣܝܡܐ ܪܒܐ ܟܒܝܪܐ. ܕܘܙܘܬܐ ܐܚܢܝ ܟܐ ܓܘ ܕܩܢܛܪܘܢ ܐܟܕܝܡܝܐ ܟܢܘܫܝܝܐ ܟܐ ܡܢ 2005 ܡܫܘܬܐܣ ܠܗ ܐܝ ܩܢܛܪܘܢ، ܐܝܬܢ هيئة تأسيسية، ܒܬܪ ܕܗܝܓܗ ܐܝܬܢ ܬܠܬܐ هيئات إدارية، ܝܥܢܝ ܬܠܬܐ دورات، ܝܥܢܝ ܬܠܬܐ دورات ܕܝܗ. ܐܚܢܝ ܕܐ ܐܚܪܝܐ دورة ܕܬܠܬܐ ܝܘܚ. ܕܬܠܬܐ ܝܘܚ، تمام، ܡܢ ܫܢܬܐ ܕ2014 ܡܢ ܒܪܐ ܠܗ، ܐܚܢܝ 13 ܒܪܐ ܠܗ ܓܘܒܝܐ، انتخابات ܐܠ ܕهيئة الإدارية. ܡܢ ܕ14 ܡܢ ܒܪܐ ܠܗ ܪܗܝܒܘܬܐ ܕداعش ܘܐܢܝ ܣܡܚ ܠܗܘܢ ܟܠ ܡܢܕܝܢ̈ܐ، ܚܘܠ ܕܐ ܐܚܢܝ ܦܝܫܐ ܝܘܚ ܕهيئة الإدارية. ܓܘܢܝܬܐ هيئة العامة ܐܝܬܢ ܩܪܝܒܐ ܡܢ 900 ܗܕܡ̈ܐ ܓܘ ܕܩܢܛܪܘܢ ܕܝܕܢ. ܐܚܢܝ ܡܢ ܩܕܡܝܬܐ ܕܐܟܝ ܕܐܡܝܪܗ ܪܒܝ جلال ܐܝܬ ܗܘܐ ܠܢ ܚܡܫܐ كليات ܟܐ أكاديمية، ܐܝܡܢ ܕܥܒܕ ܠܗܘܢ ܫܬܐܣܬܐ ܕܩܢܛܪܘܢ، ܟܐ زراعة وهندسة ܘطب بيطري وطب وصيدلة. ܐܢܝ ܚܡܫܐ ܟܡ ܩܒܠܝ ܠܗܘܢ ܟܐ ܗܕܡ̈ܐ ܗܘܝ ܓܘ ܕܩܢܛܪܘܢ. ܡܚܪܕܚ ܐܝܡܢ ܕܐܬܐ ܠܢ ܐܚܢܝ ܘܩܡ ܠܢ ܫܩܠ ܠܢ قرار، ܫܩܠ ܠܢ ܬܐ ܕܟܠ ܐܢܝ ܛܥܝܢܐ ܝܠܗܘܢ بكالوريوس، خريج، ܦܠܝܛܐ ܕكليات، خريج ܕكليات، ܗܘܝ ܗܕܡ̈ܐ ܓܒܢ. أكاديمية ܝܠܗܘܢ. ܐܝܡܢ ܕكلية ܗܕܡ̈ܐ ܓܘ ܣܥܬܐ ܓܘܢܝܬܐ، ܓܘ ܣܥܬܐ ܓܘܢܝܬܐ. ܝܥܢܝ ܘܠܕ ܗܘܐ ܢܦܝܩܐ ܡܢ ܟܠܝܬܐ. ܟܠܝܬܐ ܗܘܐ ܠܗ بكالوريوس. ܛܥܝܢܐ بكالوريوس. ܝܥܢܝ ܒܝܬ ܕܪܫܐ، ܒܝܬ ܕܪܫܐ ܠܐ ܟܐ ܗܘܝܐ معهد ܝܥܢܝ؟ ܠܐ، ܝܥܢܝ ܐܝ نظام داخلي ܕܝܕܢ، بكالوريوس ܘܝܠܝܠ. ܝܥܢܝ ماجستير ودكتوراه. فܐܝܬܢ ܒܘܫ ܙܘܕܐ ܡܢ 700 ܗܕܡ̈ܐ ܓܘ ܕܩܢܛܪܘܢ ܕܝܕܢ. ܘܐܢܝ ܕܐܟܝ ܕܝܠܗ نظام داخلي ܕܝܕܢ، ܟܠ ܬܪܝ ܫܢ̈ܐ ܐܝܬܢ ܓܘܒܝܐ ܬܐ هيئة الإدارية. ܕܐܟܝ ܕܐܡܪ ܓܘܒܝܐ ܬܐ إدارية ܝܠܗ ܟܠ ܬܪܝ ܫܢ̈ܐ، ܠܐ ܟܠ ܐܪܒܥܐ. ܟܠ ܬܪܝ ܫܢ̈ܐ. ܠܐ، ܟܠ ܬܪܝ ܫܢ̈ܐ ܐܝܬܢ. ܘܐܚܢܝ ܐܝܬܢ، ܝܥܢܝ، ܒܣ ܒܠܚܘܕ ܐܚܢܝ ܟܩܢܛܪܘܢ، ܬܪܝ ܕܘܪ̈ܬܐ ܠܐ ܒܢ ܒܙܘܕܐ ܗܘܐ ܗܕܡܐ ܓܘ ܕهيئة الإدارية. هيئة الإدارية. ܝܥܢܝ، ܡܘܚ رئيس الأمريكي. ܝܗܒܬ ܠܝ ܦܣܣܐ ܠܐܟܐ ܚܕ ܥܘܩܒܐ، ܚܕ مداخلة. ܗܕܝܐ ܡܢ ܚܕ ܓܒܐ، ܡܬܚܐ ܕܕܘܪܬܐ، مدة الدورة ܝܠܗ ܬܪܝ ܫܢ̈ܐ. ܕܘܣ ܝܬ. ܘܡܢ ܓܒܐ ܐܚܪܢܐ، ܠܝܬ ܠܗ ܗܩ ܟܠ ܚܕ ܫܒܘܩ ܡܢ ܬܪܝ ܕܘܪ̈ܝܬܐ. ܬܪܝ ܕܘܪ̈ܐ، ܐܪܒܥ ܫܢ̈ܐ. ܠܐ ܝܠܗ ܩܠܝܠ، ܠܐ ܝܠܗ ܒܨܘܪܐ. ܪܒܝ، ܝܥܢܝ ܓܘ دورة هيئة إدارية ܬܪܝ ܫܢ̈ܐ، ܒܐܬܐ ܪܫܐ ܚܕܬܐ، ܒܐܬܐ ܡܕܒܪܢܐ ܚܕܬܐ، ܒܚܫܒܐ ܕܓܘ ܬܪܝ ܫܢ̈ܐ ܐܝܒܗ ܡܚܙܐ بصمة ܕܝܗ، ܐܝܒܗ ܒܠܟܐ ܕܐܝܬ ܠܗ ܚܕܟܡܐ ܪܥܝܢܐ ܠܡܢܕܝܢ̈ܐ ܕܥܒܝܪܐ ܝܠܗ، ܠܐ ܝܠܗ ܩܠܝܠ. ܝܥܢܝ المعتاد ܓܘ ܟܠܗ ܛܟܣܐ، ܪܒܝ جلال، ܝܥܢܝ ܗܘܐ ܐܬܪܐ، ܗܘܐ ܚܕ ܫܘܬܐܣܐ، ܗܘܐ ܚܕ ܡܘܬܒܐ، ܗܘܐ ܚܕ ܓܒܐ، ܐܪܒܥ ܫܢ̈ܐ. ܐܝܐ المعتاد المعروف ܝܠܗ، ܘܓܘ ܕܐܢܝ ܐܪܒܥ ܫܢ̈ܐ ممكن ܬܪܝ ܕܘܪ̈ܝܬܐ، ܬܡܢܝܐ ܫܢ̈ܐ ܡܨܐ ܡܚܙܐ ܗܘ ܦܪܨܘܦܐ ܫܘܠܐ. ܬܪܝ ܫܢ̈ܐ ܠܐ ܝܠܗ ܒܨܘܪܐ؟ ܕܘܣ ܝܬ، ܐܝ ܡܢܘܟ ܝܘܢ ܐܢܐ، ܒܣ ܐܝ نظام داخلي، ܐܚܢܝ ܥܒܕ ܠܢ، ܓܘܪܒ ܠܢ، ܥܒܕܚ ܠܗ، ܡܫܚܠܦܚ ܠܗ، ܝܥܢܝ ܥܒܕܚ ܠܗ ܐܪܒܥ ܫܢ̈ܐ، ܒܣ ܠܐ ܒܪܝܐ ܚܕ ܦܘܪܣܬܐ ܕܡܫܚܠܦܚ ܠܗ. ܒܣ ܚܫܒܘܢܝ ܐܝܡܢ ܕܐܬܐ ܡܫܬܐܠܢܐ ܗܘܐ، ܟܫܝܪܐ ܗܘܐ، ܓܘ ܕܫܬܐ ܡܫܚܠܦ ܟܠܗ ܕܘܢܝܐ. ܠܐ ܝܐ ܒܣ، ܝܥܢܝ ܓܘ ܬܪܝ ܫܢ̈ܐ، ܬܪܝ ܫܢ̈ܐ ܘܐܪܒܥ ܫܢ̈ܐ كبيرة ܝܠܗ، ܬܐ ܚܕ ܗܘܐ ܦܠܚܐ ܘܗܘܐ، ܝܥܢܝ ܗܘܐ ܟܫܝܪܐ ܓܘ ܫܘܠܐ، ܝܕܥ ܡܐ ܟܐ ܒܦܠܚ ܘܡܐ ܟܐ ܒܥܒܕ، ܗܘܐ ܠܗ ܢܝܫܢ ܬܕ ܡܛܐ ܐܠܗ. ܦܚܫܒܘܢܝ ܐܪܒܥ ܫܢ̈ܐ ܠܐ ܝܗܘܐ ܩܨܐ، ܐܪܒܥ ܫܢ̈ܐ عمر ܝܠܗ. ܬܪܝ ܫܢ̈ܐ ܩܨܕܘܟ. ܐܝܡܢ ܕܦܐܫ ܐܪܒܥ ܫܢ̈ܐ ܬܪܝ ܕܘܪ̈ܬܐ. ܗܐ ܪܒܝ، ܝܥܢܝ ܐܢܐ ܡܬܚܐ ܬܪܝ ܕܘܪ̈ܬܐ ܐܪܒܥ ܫܢ̈ܐ ܟܘܕܝ. ܪܒܐ ܨܦܝܝ ܪܒܝ. ܡܢܗܪܬܐ ܒܣܡܬܐ ܝܠܗ، وجهة نظر طيبة. ܐܝܢܐ ܐܝܟ ܕܐܡܪܝ ܚܕ مثل بعربي، اختلاف وجهات النظر لا يفسد للود قضية. ܐܢܐ شخصيا ܠܐ ܝܘܢ ܣܙܓܘܪܐ، ما متفق إنه ܗܘܐ ܬܪܝ ܫܢ̈ܐ، ܒܚܙܝܢ ܠܗ ܒܨܘܪܐ. ܝܥܢܝ ܐܪܒܥ ܫܢ̈ܐ ܒܘܫ منطقية ܝܠܗ. ܫܚܠܦܘܚ ܠܗ. ܒܥܒܕܘܚ. ܐܚܪܢܐ، ܐܕܝܐ ܗܘܝܬܐ ܝܠܗ ܝܥܢܝ ܟܝܢܝܬܐ، ܕܘܣ ܝܬ ܪܒܝ، ܐܢ ܗܘܐ ܚܕ ܟܫܝܪܐ ܘܡܚܦܛܢܐ، ܒܠܟܐ ܒܚܕ ܫܢܬܐ ܡܨܐ ܥܒܕ ܫܘܠܐ، ܡܐ ܝܠܗ ضرر ܐܢ ܬܡܡ مثلا ܬܠܬܐ ܫܢ̈ܐ ܐܚܪ̈ܢܐ ܩܕ ܡܪܣܚ ܠܗ ܐܘܐ ܫܘܠܐ ܕܝܗ، ܩܕ ܐܘ ܕܐܬܐ ܒܬܪ ܡܢܗ ܕܝܗ ܠܐ ܡܫܪܐ ܡܢܕܪܫ من الصفر، ܡܬܡܡ. ܪܒܝ، ܬܚܡܠܬܐ ܐܝܟܐ ܝܠܗ؟ ܐܚܢܝ، ܝܥܢܝ، ܓܘ ܕܐܝ ܐܝܡܢ ܕܬܒ ܠܗܘܢ ܡܫܬܐܣܢ̈ܐ ܕܩܢܛܪܘܢ، ܬܘܚܡܠ ܠܗܘܢ ܓܘ دائما ܗܘܐ ܕܡܐ ܚܕܬܐ ܓܘ ܕܣܝܥܬܐ ܡܕܒܪܢܬܐ. فرصة أكبر. ܝܥܢܝ ܬܕ ܗܘܐ ܬܚܡܠܝܬܐ ܚܕܬܐ، ܗܘܐ إبداع ܚܕܬܐ. ܐܦ ܐܝܐ ܪܒܐ ܕܘܣ ܝܠܗ ܪܒܝ، ܪܒܐ ܫܪܪܐ ܝܠܗ. ܐܚܟܝ ܐܦ ܓܘ ܐܪܒܥ ܫܢ̈ܐ ممكن ܗܘܐ ܐܪܒܥ ܫܢ̈ܐ، ܒܬܪ ܐܪܒܥ ܫܢ̈ܐ ܐܬܝ ܐܚܪܢܐ ܫܩܠܝ ܡܐ ܕܥܒܕ ܠܗܘܢ ܣܝܥܬܐ ܡܕܒܪܢܬܐ ܡܟܡܠܝ ܠܗ ܚܕ ܡܢܕܝ ܪܒܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܚܢܢ ܣܒܪܢ ܝܠܗ ܡܢܬܝܬܐ، ܝܥܢܝ ܕܐܟܝ ܕܐܡܪܝ، في كل الأحوال، ܒܚܝܠܐ ܕܐܠܗܐ ܡܢܬܝܬܐ. ܒܣܝܡܐ ܪܒܝ. ܓܘ ܕܐܢܝ ܬܪܝ ܫܢ̈ܐ، ܓܘ ܐܪܒܥ ܫܢ̈ܐ، ܡܢܬܝܬܐ ܘܛܘܘܪܐ ܩܐ ܡܝܩܪܘܬܘܟ ܦܪܨܘܦܐܝܬ، ܐܝܟ ܡܕܒܪܢܐ ܘܩܐ ܩܢܛܪܘܢ. ܒܣܝܡܐ. ܪܒܐ ܨܦܝܝ ܪܒܝ. ܓܘ ܡܢܗܪܬܐ ܕܡܝܩܪܘܬܘܟ ܡܘܕܟܪܘܟ ܒܘܬ التأسيس والإدارة الأولى ܘܐܝܟ ܕܐܢܝ ܬܠܬܐ، ܘܐܢܐ ܕܝܪܢ ܠܡܝܩܪܘܬܘܟ ܪܒܝ جلال ܚܕܐ ܓܗܐ ܐܚܪܬܐ، ܡܢܕܪܫ ܠܡܠܘܐܐ ܕܫܬܐܣܬܐ ܕܩܢܛܪܘܢ، ܐܡܝܪܐ ܝܘܢ ܫܢܬܐ ܕ2005. ܐܢ ܐܝܬܢ ܚܕܟܡܐ ܫܡܢ̈ܐ، ܝܥܢܝ ܐܡܪܚ ܕܘܪܬܐ ܕܫܘܬܐܣܐ ܘܩܕܡܝܬܐ، الدورة التأسيسية والأولى ܝܗܘܐ ܗܪ ܚܕ، ܐܢ ܐܝܬ ܚܕ ܫܡܐ، ܐܢ ܚܕ ܡܝܩܪܐ ܕܝܗܘܐ ܪܫܐ ܕنادي، ܝܢ دورة ܕܬܪܝ ܩܕ ܐܡܪܚ ܝܗܒܚ ܠܗ ܚܕ ܫܠܡܐ ܕܐܝܩܪܐ. ܗܪ ܗܕܟ ܒܥܝܢ ܗܘܐ ܡܢܗܪܬ ܗܘܐ، ܪܒܝ ܡܝܩܪܐ، ܒܘܬ ܐܡܪܚ ܡܢܝ ܝܗܘܐ ܒܘܫ ܡܫܘܬܦܢܐ ܪܫܝܐ، المساهم الرئيس في تأسيس، ܝܥܢܝ ܐܘܐ ܩܢܛܪܘܢ ܡܢ ܓܒܐ ܕܣܢܕܬܐ ܐܡܪܚ ܙܘܙܝܬܐ، ܝܥܢܝ ܫܘܦܐ ܩܛܥܬ ܐܪܥܐ، ܐܘܐ ܒܢܝܢܐ ܕܝܠܗ ܪܒܐ ܪܘܝܚܐ، ܝܗܘܐ ܡܢ ܚܘܟܡܐ، ܝܗܘܐ ܡܢ ܓܒܢ̈ܐ ܐܚܪ̈ܢܐ، ܕܐܟܝ ܝܗܘܐ ܐܢܐ تفاصيل ܒܘܬ تأسيس ܕܝܗ، ܫܒܘܩ ܡܢ ܬܚܡܢܬܐ ܕܡܘܢܗܪ ܗܘܐ ܠܘܟ ܒܘܬ ܕܝܗ؟ بصراحة، ܟܡ ܡܘܪܢ ܟܠ تأسيس ܒܪܐ ܠܗ 2005، ܒܣ ܚܕ فترة، جماعة ܡܘܓܪ ܗܘܐ ܠܗܘܢ ܒܝܬܐ، فܐܝ ܒܝܬܐ ܠܐ ܝܗܘܐ كافي ܬܐ إقامة نشاطات وأهداف ܘܝܥܢܝ. فهيئة تأسيسية من ضمنها ܐܚܘܢܐ ܡܝܩܪܐ أنيس عبد الأحد نباتي ܘܡܣܐ كمال يلدا وجبار وبديع وشفيع وجماعة، ܐܢܝ هيئة تأسيسية ܝܗܘܐ. ܐܢܝ ܦܠܚܝ ܝܥܢܝ أول مجموعة ܝܗܘܐ كهيئة تأسيسية. ܫܠܡܐ ܘܐܝܩܪܐ ܛܠܗ. ܫܠܡܐ ܘܐܝܩܪܐ. ܘܕܝܡ ܩܘܕܡ ܠܗܘܢ ܝܥܢܝ 2007، 8، ܝܥܢܝ طلب ܬܐ ܕحكومة وقت ܕكابينة ثالثة. ܗܘܝ ܒܣܝܡ̈ܐ، ܝܥܢܝ، ܟܠ ܐܢܝ ܕܥܒܕ ܠܗܘܢ ܐܝ صرح، ܐܝ معلم ܓܘ ܕܥܢܟܒܐ. ܦܐ ܩܕܡ ܠܗܘܢ طلب ܗܘ ܒܣܝܡܐ ܪܫܐ ܕحكومة، ܟܐܟ ܢܝܟܝܪܒܢ ܒܪܙܢܝ، ܐܡ ܗܕܟ ܓܘ ܥܕܢܐ ܝܗܘܐ ܡܝܩܪܐ ܢܝܟܝܪܒܢ، ܢܝܟܝܪܒܢ ܝܗܘܐ وزير مالية، ܡܝܩܪܐ ܪܒܝ ܣܪܟܝܣ ܐܓܐܓܢܝ ܝܗܘܐ. وإدارة ܕܥܢܟܒܐ ܗܡ، وقت الإدارة السابقة، مدير الناحية أستاذ فهمي سولاقة وكاك فرهاد منصور وتخصيص ܥܒܕ ܠܗܘܢ ܐܝ ܐܪܥܐ، ܐܝ ܫܘܦܐ ܕܐܬܝ ܘܓܘܗ، تقريبا 16 ܕܘܢܡ ܝܠܗ. ودعم من حكومة، ܫܘܪܐ ܠܗܘܢ ܒܢܝܐ ܓܘ ܕܐܝ ܘܐܢ حدائق ܘܐܝ. ܦܐ ܐܬܐ ܠܗܘܢ اليوم ܕافتتاح، ܫܘܐ 12 2009 ܝܗܘܐ. 2009. ܝܗܘܐ ܚܙܝܐ ܚܕ ܪܒܐ ܪܘܝܚܐ. ܐܢܐ ܡܢ متابعات ܕܝܝ ܪܒܝ ܠܐ ܝܠܗ ܩܛܥܬܐ ܦܚܠܬܐ، ܝܥܢܝ، ܐܝܟ ܕܝܕܥܢ ܗܕܝܪܐ ܝܗܘܐ ܚܠܦ ܪܫܐ ܕܚܘܟܡܐ، ܗܕܝܪܐ ܝܗܘܐ وزير السراطة، وزير التخطيط، ܗܕܝܪܐ ܝܗܘܐ ܗܘܦܪܟܐ ܕܐܪܒܝܠ، المحافظ، ܚܕ ܡܢܝܢܐ ܐܚܪܢܐ ܡܢ ܡܫܬܐܠܢ̈ܐ، ܝܥܢܝ ܪ̈ܫܡܝܐ ܕܚܘܟܡܐ، ܡܕܒܪܢܝ̈ܐ. ܗܐ ܪܒܝ، تمام. بصراحة، ܝܥܢܝ، ܐܘܢ افتتاح ܪܒܐ ܝܗܘܐ كبيرة، ܝܥܢܝ، ܐܘܢ معلم كبير ܪܒܐ ܝܗܘܐ ܒܥܢܟܒܐ، ܒܐܝ مساحة ܘܒܐܝ جهود ܕܟܡ ܥܒܕܝ ܠܗܘܢ، ܗܘܝ ܒܣܝܡ̈ܐ ܟܠ ܐܢܝ ܕܡܝܩܪ̈ܐ ܕܦܠܚ ܠܗܘܢ ܓܘܗ وهيئة تأسيسية. ܦܐܝ افتتاح ضخم ܘܐܝ مشروع، ܝܥܢܝ، أول مشروع ܝܠܗ ܓܘ ܕܥܢܟܒܐ، ܐܝ ܩܢܛܪܘܢ، ܐܝ مركز. ܦܐ ܗܘܝ ܒܣܝܡ̈ܐ ܟܠ ܐܢܝ ܕܦܠܚ ܠܗܘܢ ܓܘܗ، ܘܝܥܢܝ ܗܘ تنفيذ مباشر ܝܗܘܐ من هيئة الإدارية. ܝܥܢܝ أول وجبة استلام ܥܒܕ ܠܗܘܢ، أتصور، 3 مليون دولار، ܘܐܝܬ ܗܘܐ ܠܗܘܢ بعد قسط ܐܚܪܢܐ مليون ܘܦܠܓܝ، ܐܝܬ ܗܘܐ توسع ܓܘܗ. ܗܡ قاعة gym ܒܥܒܕܝ ܗܘܘ ܘܗܡ مسبح أولمبي ܒܥܒܕܝ ܗܘܘ. ܒܣ ܐܝ ܠܐ ܡܟܘܡܠ ܠܗ، ܒܣ الحمد لله ܕܐ، ܝܥܢܝ، ܪܒܝ ܡܝܩܪܐ، ܝܥܢܝ ܡܢ ܗܡܙܡܬܐ ܕܡܝܩܪܘܬܘܟ، ܡܢ ܡܚܟܝܬܐ ܕܡܝܩܪܘܬܘܟ، ܐܡܪܚ ܡܟܠܦܐ ܝܠܗ، ܐܡܪܚ 4 ܡܠܝܘܢ̈ܐ ܕܘܠܪ̈ܐ ܙܘܕܐ ܒܨܘܪܐ ܝܗܘܐ ܡܢ، ܝܥܢܝ ܡܢ ܣܢܕܬܐ ܕܚܘܟܡܐ. ܘܓܘ ܡܕܥܝܬܐ التعريف بالمركز الأكاديمي الاجتماعي، ܐܢܐ ܕܘܟ ܩܪܢ منظمة غير حكومية. ܨܦܝܝ، ܕܐܟܝ ܝܠܗ علاقة ܕܝܘܟܘܢ ܡܢ ܚܘܟܡܐ ܘܐܝܬ ܠܘܟܘܢ استقلالية ܕܓܢܘܟܘܢ ܓܘ ܫܘܠܢܘܟܘܢ؟ أكيد، ܐܚܢܝ ܚܕ منظمة مجتمع مدني ܘܐܝܬܢ موافقات من وزارة الداخلية ܕإقليم ومحافظة. فܐܚܢܝ حالنا حال منظمات مجتمع مدني ܕܐܟܝ ܕܐܡܝܪܗ ܡܝܩܪܐ ܟܐܟ عماد. ܐܚܢܝ هيئة إدارية ܐܝܬܢ نظام داخلي، فبموجب النظام الداخلي ܘܐܚܢܝ ܐܝܬܢ اتصالات، ܐܝܬܢ موجب ܕܐܝ نظام داخلي. فܐܚܢܝ مؤسسة شبه رسمية ܝܘܚ كمنظمة مجتمع مدني ܓܘ ܕܥܢܟܒܐ. فاهتمام ܥܒܕ ܠܗ حكومة ܓܘܗ، ܓܘ ܕܐܝ افتتاح، بأنه كمؤسسة مهمة ܝܠܗ ܓܘ ܕܥܢܟܒܐ، ܕܕ ܐܢܝ أكاديمية. فܚܙܝ، ܝܥܢܝ، ܕܐܟܝ ܕܐܡܝܪܘܟ ܓܗ̈ܐ نشاطات ܕܝܬܢ مستمرة، وجميع الأنشطة ܐܝܬܢ الحمد لله، ما عدا النشاطات السياسية. فمنظمة، جمع، عفوا، كمركز أكاديمي، منظمة مجتمع مدني مستقلة ܝܠܗ. فدائما ܐܚܢܝ حفاظ ܟܥܒܕܚ ܥܠ ܕܐܝ خصوصية ܐܝ ܩܢܛܪܘܢ، ܐܝ مركز. فدائما ܐܝܬܢ علاقات من منظمات مجتمع مدني، من مؤسسات حكومية، ܗܡ ܟܬܚܪܢ ܥܒܕ ܗܘܐ ܠܢ كبيرة دورات ܥܠ مراكز صحية كقضاء ܥܢܟܒܐ. ܪܒܝ، ܝܥܢܝ علاقات ܝܠܗ ܠܦܘܬ حسب نشاطات، ܝܥܢܝ طلبي من الأنشطة ܘܕܝܗ ܐܚܢܝ تعامل وتعاون. تعاون ܐܝܬܢ ܝܥܢܝ. وأهدافنا ܝܠܗ بأنه ܗܘܚ متعاونين منفتحين للجميع. حتى ܡܢ ما عدا ܥܢܟܒܐ ܟܣܘܪܝܐ، ܡܢ ܐܚܘܢܘ̈ܬܢ ܩܘܪ̈ܕܝܐ، ܥܪ̈ܒܝܐ، ܒܐܬܝ أنشطة ܒܥܒܕܝ ܘܕܝܗ ܠܝܬܢ ܚܕ إشكال. ܝܥܢܝ ܗܡ ܐܝܬ ܗܘܐ ܠܢ دور وقت ܕܫܪܐ ܕداعش، ܐܝ ܕܐ 8 ܫܢ̈ܐ ܦܝܬܐ ܠܗܘܢ ܠܕܐܝ ܫܪܐ ܕداعش، ܐܝܬ ܗܘܐ ܠܢ ܐܚܢܝ ܓܘ مركز أكاديمي دور، ܝܥܢܝ ܓܘ استقبال استقبال النازحين، النازحين ܘܕܝܗ ܟܡ ܗܝܪܚ ܠܗܘܢ، مساعدات ܟܡ ܥܒܕܚ ܠܗܘܢ. ܚܕ دور ܐܢܫܝܐ، دور إنساني. ܗܡ ܪܒܝ موضوع ܕوباء ܕكوليرا، ܝܥܢܝ كبيرة دورات ܥܒܕ ܠܢ ܬܐ ܕمواطنين online ܐܘ ܒܪܐ ܠܗ ܩܢܟܐ حركة ܕܝܗ. ܟܘܪܘܢܐ ܩܨܕ ܪܒܝ. ܟܘܪܘܢܐ. ܟܘܠܝܪܐ. ܟܘܪܘܢܐ. ܟܘܠܝܪܐ. ܬܝܦܘܣ ܗܘܐ ܠܗ ܒܪܐ. ܟܘܪܘܢܐ. ܐܬ ܢܝܫܘ ܟܘܪܘܢܐ ܝܠܗ، ܒܣ ܗܘܐ ܠܗ ܚܫܒܢ ܒܪܐ ܩܡ ܟܘܪܘܢܐ. ܬܝܦܘܣ ܘܟܘܠܝܪܐ. ܐܡ ܐܝܬ ܗܘܐ ܠܢ نشاط. ܥܕܢܐ ܕܟܘܪܘܢܐ. ܟܘܪܘܢܐ ܐܝܬ ܗܘܐ ܠܢ أنشطة ܘܕܝܗ، ܝܥܢܝ ܩܡ ܒܪܐ ܗܘܐ حجر صحي ܘܝܗ كبيرة، ܥܒܕ ܠܢ ܝܥܢܝ دورات ܕܡܝܪܚ ܠܗܘܢ ܥܠܡܐ بأنه ܕܐܟܝ وقاية ܥܒܕܝ ܡܢ ܕܐܝ جائحة ܚܕ ܡܢܕܝ ܪܒܐ ܐܢܢܩܝܐ ܗܘܐ، ܝܥܢܝ ܒܣܡܐ ܓܢܗ ܕܩܢܛܪܘܢ ܩܐ ܕܐܢܝ نشاطات. ܒܣܝܡܐ ܪܒܝ ܓܠܠ. ܕܥܪܢ ܠܡܝܩܪܘܬܘܟ ܪܒܝ ܥܡܐܕ، ܚܕ ܡܢܗܪܬܐ، ܚܕ شرح ܒܘܬ، ܐܡܪܚ ܐܦܢ ܗܘܝ خطوط عريضة، النشاطات، ܝܥܢܝ ܚܘܦܛ̈ܐ ܕܩܢܛܪܘܢ. وسؤال يفرض نفسه بنفسه، ܐܝܟ ܕܐܡܪܝ ܒܠܫܢܐ ܥܪܒܝܐ، مصادر التمويل ܩܐ ܕܐܢܝ نشاطات. ܒܕܘܙܘܬܐ ܪܒܝ، ܐܚܢܝ ܕܐܟܝ ܕܐܡܝܪܗ ܪܒܝ ܓܠܠ، ܐܚܢܝ، ܕܐܟܝ ܕܟܐ ܐܡܪܝ ܓܘ ܕعربي تمويل ذاتي ܝܠܗ. ܝܥܢܝ ܠܝܬܢ ܐܚܢܝ ܩܕܡܝܐ ܫܩܠܚ ܗܘܐ ܡܠܝܘܢܐ ܘܦܠܓܝ ܡܢ ܕحكومة، ܡܢ 14 ܦܝܫ ܠܗ ܩܛܝܥܐ ܐܝ ܦܪܐ. ܡܠܝܘܢܐ ܘܦܠܓܝ ܝܥܢܝ ܚܕ ܡܢܕܝ ܙܥܘܪܐ ܝܗܘܐ، ܠܐ ܝܗܘܐ ܚܕ ܡܢܕܝ. ܕܐ ܐܝܬܢ ܟܠܗ اعتماد ܟܐ ܥܒܕܚ ܠܓܢܢ. ܐܝܬܢ متعهد، ܡܢ ܐܝ متعهد ܐܚܢܝ ܟܐ ܦܠܚܚ ܘܐܝ ܫܘܠܢܐ ܕرابط ܟܐ ܥܒܕܚ ܠܗ ܐܚܢܝ، ܟܠܗ ܠܐܝ ܦܪܐ ܝܠܗ، ܠܐܢܝ ܙܘܙ̈ܐ ܝܠܗ. ܟܫܝܪܘܬܐ كبيرة ܐܝܬܢ ܓܘ ܕܩܢܛܪܘܢ، ܕܐܟܝ ܕܐܝ ܕܒܓܢܘܟ ܡܘܚܟܐ ܠܘܟ ܐܠܗ. ܐܝܬܢ، ܒܚܟܢ ܐܠܗ ܕܗܡ، ܝܥܢܝ، ܐܝܬܢ، ܝܥܢܝ ܩܘܒܠܛܝܒܘܬܐ ܡܢ ܟܠ ܐܢܝ ܕܦܠܚ ܠܗܘܢ ܩܕܡ ܡܢܢ ܓܘ ܕܩܢܛܪܘܢ، لأن ܒܝܬܐ ܠܐ ܟܐ ܒܢܝܐ، ܝܥܢܝ، طابق ܬܪܝ ܪܣܢ، ܟܐ ܒܥܐ ܠܗ أساس ܘܟܐ ܒܥܐ ܠܗ طابق ܩܕܡܝܐ، فܟܠ ܐܢܝ ܦܠܚ ܠܗܘܢ ܚܠܡܛܐ ܠܢ ܐܠ ܕܐܝ ܕܘܟܬܐ، ܐܠ ܐܝ ܫܘܦܐ ܡܛܐ ܠܢ. فܟܠ ܗܘܝ ܒܣܝܡܐ، ܡܢ ܡܫܬܐܣܢ̈ܐ ܘܡܢ ܣܝܥܬܐ ܩܕܡܝܬܐ ܘܣܝܥܬܐ ܕܬܪܝ ܘܣܝܥܬܐ ܕܬܠܬܐ. ܟܠ ܦܠܚ ܠܗܘܢ ܚܠܡܛܐ ܠܢ ܐܝ ܡܢܕܝ. ܗܘܝ ܒܣܝܡܐ ܟܠ. ܡܢܕܝܢ̈ܐ ܐܚܪܢܐ ܟܫܝܪܘܬܐ ܐܚܪܢܐ كبيرة، ܟܐ ܦܠܚܚ ܐܚܢܝ ܐܝܬܢ ܕܘܪ̈ܬܐ علمية، ܝܥܢܝ ܝܘܠܦܢܝ̈ܐ، ܐܝܬܢ ܕܘܪ̈ܬܐ هندسية، ܐܝܬܢ ܓܪܫܬܐ ܕܕܪܢܐ، ܝܥܢܝ توقيع كتب، ܟܬܒܢ̈ܐ، ܐܝܬܢ محاضرات، ܐܝܬܢ ورش عمل كبيرة ܡܢܕܝܢ̈ܐ ܐܝܬܢ ܓܘ ܕܟܠ ܓܓܠܐ. ܠܐ ܓܘ ܕܚܕ ܡܢܕܝ، ܝܥܢܝ ܓܘ ܕطب، ܓܘ ܕهندسة، ܓܘ ܕقانون، ܓܘ ܕثقافة، ܡܪܕܘܬܐ، ܓܘ ܕأدب، ܟܠ ܡܢܕܝܢ̈ܐ ܐܝܬܢ. وغير ܐܝܬܢ ܕܡܚܪܐ، ܝܥܢܝ كبيرة ܐܝܬܢ ܪܡܫܐ ܡܚܪܝܐ ܐܝܬܢ. ܘܐܝܬܢ ܐܝܩܪܐ ܬܐ كبيرة ܡܢ ܕܡܩܕܡܚ ܐܝܩܪܐ، ܝܥܢܝ ܡܘܚ ܪܡܫܐ ܐܝܩܪܐ ܬܐ ܡܚܘܪ̈ܐ ܬܐ ܐܢܝ ܕܦܠܝܚܐ ܝܠܗܘܢ ܓܘ ܕܐܝ ܡܢܕܝ. ܐܝܬܢ ܟܫܝܪܘܬܐ ܟܢܘܫܝܝ̈ܐ اجتماعية، ܓܘ ܕكبيرة ܥܐܕܘܬܐ، كبيرة مناسبات، ܟܐ ܐܡܪܚ ܠܗܘܢ ܥܐܕܐ ܕܒܝܠܕܐ ܟܐ ܗܘܐ، ܝܢ ܫܝܪ ܨܠܝܒܐ ܕܐ ܒܬ ܚܕ ܝܪܚܐ ܐܚܪܬܐ، ܝܥܢܝ ܟܠ ܫܢܬܐ ܐܝܬܢ ܚܕ ܥܐܕܐ ܪܒܐ، ܚܕ مهرجان ܪܒܐ ܓܘ ܕܫܝܪ ܨܠܝܒܐ ܟܐ ܗܘܐ ܠܢ ܩܪܝܒܘܬܐ ܫܒܥܐ ܝܘܡܬ̈ܐ ܟܐ ܗܘܐ ܠܢ ܩܕܡ ܥܐܕܐ، ܘܝܘܡܐ ܐܚܪܝܐ 14 ܒܝܪܚܐ ܝܢ 15 ܒܝܪܚܐ ܟܐ ܗܘܐ ܠܢ ܚܕ ܙܘܝܚܐ ܪܒܐ، ܡܝܩܪܘܚ ܐܢܝ ܕܦܠܝܛܐ، ܦܘܠܛܐ ܚܕ معدلات ܪܒܐ ܓܘ ܕبكالوريا، فܟܐ ܝܗܒܚ ܠܗܘܢ ܚܕ ܕܫܢܐ ܛܠܗ، ܘܐܝܬܢ ܐܢܝ ܕܦܠܝܛܐ ܓܘ ܕܐܢܝ ܩܕܡܝܐ ܓܘ ܕكليات، خريجين أوائل ܓܘ ܕكليات. ܝܥܢܝ ܡܝܩܪܬܐ ܕܝܠܘܦ̈ܐ ܡܬܩܕܡܢ̈ܐ. ܡܬܩܕܡܢ̈ܐ ܓܘ ܕكليات، ܗܡ ܐܢܝ نفس ܡܢܕܝ ܟܐ ܝܗܒܚ ܠܗܘܢ ܕܫܢܐ. ܝܥܢܝ كبيرة ܡܢܕܝܢ̈ܐ ܐܝܬܢ، ܝܥܢܝ ܚܟܢܘܟ يجوز ܐܝ ܚܘܪܙܐ ܟܠܗ. ܪܒܐ ܝܠܗ، ܠܝܬ ܩܨܪܐ، ܪܒܝ ܥܡܐܕ، ܠܝܬ ܩܨܪܐ، ܝܥܢܝ ܐܢܐ ܐܝܟ ܕܐܡܪܘܟ ܡܝܩܪܘܬܘܟ ܒܚܙܝܐ ܝܘܢ ܚܘܦܛ̈ܐ نشاطات ܕمركز ܝܠܗ ܒܣܗܡܐ ܙܘܕܐ ܡܢ ܓܓܠܐ ܕܚܝܘܬܐ، في أكثر مجالات الحياة. ܐܚܟܝ ܒܥܝܢ ܟܠܢ ܟܣ ܬܪܝ ܢܘܩܙ̈ܐ ܓܘܗ ܓܘܗ ܒܪܝܢܬܐ ܝܠܗ ܕܠܐ ܩܡ ܬܚܪܬܗ. ܓܓܠܐ ܐܬܠܝܛܝܐ، المجال الرياضي، ܘܒܥܝܢ ܒܩܪܢ ܒܘܬ ܓܓܠܐ ܣܝܣܝܐ، المجال السياسي، ܐܝܬ ܚܘܫܩܠܝܐ ܗܘܐ ܡܢܗ ܝܢ ܠܐ، ܐܟܐ ܒܝܕܥܝܐ ܝܘܢ ܝܠܗ ܡܛܟܣܬܐ ܕܟܢܘܫܝܐ ܡܕܝܢܝܐ، منظمة مجتمع مدني، ܐܚܟܝ ܚܫܒܢ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܝܬܘܢ ܠܗ ܡܣܣܐ، ܪܒܝ ܦܠܛܚ ܚܕ ܦܨܘܠܐ ܟܪܝܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܕܝܠܗ ܥܠ ܩܢܛܪܘܢ ܐܟܕܝܡܝܐ ܟܢܘܫܝܝܐ ܓܘ ܥܢܟܒܐ، ܘܐܪܚܢ ܝܠܗ ܡܕܒܪܢܘܬܐ، إدارة ܐܗܐ ܩܢܛܪܘܢ، ܡܘܡܬܠ̈ܐ، ممثلين ܡܝܩܪܐ ܪܒܝ ܓܠܠ ܚܒܝܒ ܐܝܟ ܪܫܐ ܕܩܢܛܪܘܢ، ܘܡܝܩܪܐ ܪܒܝ ܥܡܕ ܡܬܝ ܐܝܟ ܡܫܬܐܠܢܐ ܕܡܕܒܪܢܘܬܐ. ܪܒܝ ܥܡܕ، ܓܒܘܟ ܝܗܘܐ ܡܚܟܝܬܐ ܩܕܡ ܕܦܠܛܚ ܗܘܐ ܡܢܝܚܬܐ، ܓܓܠܐ ܕܚܘܦܛ̈ܐ، مجال النشاطات ܝܗܘܐ ܪܒܐ ܩܡ ܡܕܟܪܬ ܠܗܘܢ ܟܠܗ، ܚܙܐ ܠܝ ܒܘܬ ܐܬܠܝܛܘܬܐ، رياضة، ܐܢ ܐܝܬܢ ܡܢܕܝ ܝܢ ܠܐ، ܘܐܦ ܒܘܬ ܓܒܐ ܣܝܣܝܐ، ܝܥܢܝ ܣܘܟܠܐ ܐܘ ܢܝܫܐ، غاية ܫܘܐܠܐ ܕܝܝ، ܐܡܪܚ ܐܢ ܗܘܝ ܚܕܟܡܐ ܚܘܦܛ̈ܐ ܣܝܣܝ̈ܐ، ܝܥܢܝ ܐܝܬ ܚܕܟܡܐ ܓܘܒܝ̈ܐ، ܐܝܬܢ ܚܕܟܡܐ ܡܣܩܝܬ̈ܐ ܕܝܘܕܥܐ، حملات انتخابية، ܐܝܬܠܘܟܘܢ ܫܩܠܝܗܒܐ ܡܢܝܗܝ ܝܢ ܠܐ؟ ܒܣܝܡܐ، ܒܕܪܘܟ. ܐܠ ܕܓܓܠܐ ܕܐܬܠܝܛܝܘܬܐ، ܐܚܢܝ ܐܝܬܢ، ܝܥܢܝ، ܒܣܝܡܘܬܐ ܪܒܬܐ ܘܚܕ ܩܘܒܠܛܝܒܘܬܐ ܬܐ ܒܝܬ ܨܡܚܐ ܕܐܟܕ. ܐܟܕ ܥܢܟܒܐ ܐܘܢ ܝܠܗ ܫܘܠܐ ܐܬܠܝܛܝܘܬܐ، ܘܐܝܬ ܓܢܒܪܘܬܐ كبيرة، ܘܪܫܐ ܕܡܘܥܠܝܐ ܝܠܗ ܓܘ ܕܟܠ ܫܘܦܢ̈ܐ. ܦܐ ܐܝ ܡܢܕܝ ܫܘܠܐ ܝܠܗ. ܐܚܢܝ ܫܘܠܢ ܗܡ ܐܝܬܢ ܐܚܢܝ ܓܘ ܕܩܢܛܪܘܢ ܐܝܬܢ ܕܘܪ̈ܬܐ ܕܬܐܝܟܘܢܕܘ. ܐܝ ܠܐ ܡܢܫܘܚ ܠܗ. ܒܣ ܠܐ ܝܘܚ ܫܘܠܢ ܐܚܢܝ ܫܘܠܐ ܠܐ ܝܠܗ تخصص، ܠܐ ܝܠܗ تخصص. ܣܒܒ ܒܝܬ ܨܡܚܐ ܕܐܟܕ ܥܢܟܒܐ ܥܒܝܕܐ ܝܠܗ ܘܒܙܘܕܐ. ܒܣ ܐܝܬܢ ܕܐܟܝ ܕܐܡܝܪܝ ܕܘܪ̈ܬܐ ܕܬܐܝܟܘܢܕܘ كبيرة، ܐܝ 5 ܫܢ̈ܐ، 6 ܫܢ̈ܐ ܓܒܢ ܝܠܗ. ܘܬܚܪܢ ܐܢܐ ܓܘ ܙܘܝܚܐ ܕܐܟܝ ܕܐܡܝܪܝ ܓܘ ܥܐܕܐ ܕܫܝܪ ܨܠܝܒܐ، ܥܐܕܐ ܕܫܝܪ ܨܠܝܒܐ ܟܐ ܥܒܕܚ ماراثون. ܟܠ ܫܢܬܐ ܐܚܢܢ ܐܝܬܢ ماراثون. ܩܡ ܫܪܟܝ ܒܢܬ̈ܐ ܘܒܢܘܢ̈ܐ ܓܘ ܕماراثون. ܐܝ ܕ7 ܫܢ̈ܐ ܝܥܢܝ ܝܘܡܐ ܐܚܪܝܐ ܕܥܐܕܐ ܟܐ ܗܘܐ ܠܢ ماراثون، ܩܪܝܒܐ ܡܢ 3، 4 كيلومتر ܟܐ ܗܘܐ. ܠܐ ܟܐ ܗܘܐ كبيرة، ܝܥܢܝ ܚܕ ܡܢܕܝ رمزي ܝܠܗ، ܒܣ ܡܢܕܝ ܒܣܝܡܐ ܝܠܗ. ܘܗܡ ܗܕܟ ܐܝܬܢ مشاركة ܡܢ ܕܓܘ ܕكبيرة، ܓܢܒܪܘܬܐ ܓܒܪܐ، ܡܢ ܕܟܠ ܛܟܣܝܬ̈ܐ ܕܓܘ ܕܥܢܟܒܐ، ܓܘ ܕكرة الطائرة، ܓܘ ܕܛܘܦܐ، ܓܘ ܕܐܢܝ ܩܡ ܫܪܟܚ ܐܚܢܝ ܟܩܢܛܪܘܢ. ܐܝܬܢ ܓܘܢܩ̈ܐ ܘܐܝܬܢ ܒܢܬ̈ܐ، ܩܡ ܫܪܟܚ ܓܘ ܕܐܝ ܡܢܕܝܢ̈ܐ. ܘܡܢܕܝ ܐܚܪܢܐ ܕܡܘܚܟܐ ܠܘܟ ܐܠܗ ܗܡ ܐܝܬܢ ܓܘ ܕܓܓܠܐ ܕܐܡܢܐ. كبيرة ܒܝܬ ܓܠܚ̈ܐ ܥܒܝܕܐ ܝܘܚ، ܒܝܬ ܓܠܚ̈ܐ ܕمعارض ܬܐ فنانين ܪܒܐ، ܡܘܚ، ܬܚܪܢ ܡܐ ܫܡܗ، ܬܪܝ ܒܝܬ ܓܠܚ̈ܐ ܕܥܒܕ ܗܘܐ ܠܢ ܬܐ ܪܐܦܬ. ܬܐ ܪܐܦܬ. ܠܐ ܟܐܬܐ ܠܒܠܝ، ܒܣ ܬܪܝ ܓܠܚ̈ܐ ܘܕܐ ܐܝܬܢ ܝܘܡܐ ܕܪܫܡܐ، رسم، ܝܥܢܝ رسم، رسم، لوحات شخصية، ܒܝܬ ܓܠܚ̈ܐ ܦܪܨܘܦܝܐ، معارض شخصية. ܒܐܬܚ ܐܠ ܕسياسة، ܐܚܢܝ ܕܐܟܝ ܕܐܡܝܪܗ ܪܒܝ ܓܠܠ، ܐܚܢܝ ܩܪܝܒܐ ܝܘܚ ܡܢ ܟܠܗ، ܚܕ ܐܝܬܢ ܚܕ مسافة ܡܢ ܟܠܗ ܓܒܐ، ܟܠܗ ܡܛܟܣܝܬ̈ܐ، ܟܠܗ ܫܘܬܐܣ̈ܐ، ܟܠܗ كردستان، ܟܠܗ عراق، ܟܠܗ ܐܕܝܐ. ܦܐ ܐܚܢܝ ܠܐ ܓܝܘܪܚ ܓܘ ܕدعاية ܬܐ ܟܐ ܓܒܐ، ܠܐ ܟܐ ܥܒܕܚ مؤتمرات ܬܐ ܟܐ ܓܒܐ، ܒܣ ܐܝܬܢ متعهد، ܐܓܪ ܐܘܠ ܐܝܬ قاعة، ܐܘܠ، ܝܥܢܝ كإيجار ܬܐ ܕܝܗ، ܐܝ ܫܘܠܐ ܗܝ، ܠܐ ܫܘܠܢ. ܒܣ ܟܐ ܐܚܢܝ ܥܒܕܚ دعاية، ܠܐ ܟܐ ܥܒܕܚ دعاية ܬܐ ܟܘ ܚܕ، ܬܡܐ ܩܪܝܒܐ ܝܘܚ ܡܢ ܟܠܗ، ܝܥܢܝ ܟܠܗ ܥܙܝܙܐ ܝܠܗ ܐܠܢ، ܠܝܬܢ ܦܪܫܘܢܝܐ ܡܢ ܟܘ ܚܕ. ܒܣ ܐܚܢܝ ܟܐ ܬܚܪܢ ܩܕܡ ܐܝ ܕܘܪܬܐ ܕبرلمان، ܥܒܕ ܗܘܐ ܠܢ ܚܕ dialogue ܒܝܢܬܗ، ܚܟܝ ܡܐ ܝܠܗ ܢܝܫܗ، ܡܐ ܝܠܗ، ܡܐ ܒܥܒܕܝ ܬܐ ܒܢܝ̈ ܥܡܢ، ܓܘ ܕܐܝ ܕܘܪܬܐ ܐܓܪ ܦܠܛܝ ܐܝܡܬ ܦܠܛ ܡܢܗ ܓܘ ܕبرلمان، ܝܥܢܝ ܡܐ ܒܥܒܕܝ ܛܠܢ، ܡܐ ܒܥܒܕܝ ܬܐ ܥܡܢ. ܝܥܢܝ ܝܗܘܐ ܚܕ مبادرة. ܚܕ مبادرة، ܝܗܘܐ ܚܕ ܡܢܕܝ ܒܣܝܡܐ ܝܗܘܐ، ܟܠܗ ܟܡ ܓܡܥܚ ܠܗ، ܟܠܗ ܓܒܐ. بدون، ܠܐ ܦܪܫܘܢܝܐ. ܪܒܐ ܨܦܝܝ. ܕܥܪܢ ܠܓܒ ܡܝܩܪܘܬܘܟ ܪܒܝ ܓܠܠ، ܟܠ ܚܕ ܫܘܠܐ ܦܪܝܫܐܝܬ ܐܝܓܗ ܕܗܘܐ ܓܘܗ ܕܝܗ ܟܫܝܪܘܬܐ ܘܝܨܝܦܘܬܐ، اجتهاد ونشاط ܘܫܩܠܝܗܒܐ ܡܢ ܟܢܫܐ، تعامل مع الجمهور، ܘܫܩܠܝܗܒܐ ܡܢ ܚܕ شريحة مهمة الأكاديميين، ܗܪ ܟܐ ܗܘܐ ܚܕܟܡܐ ܩܛܪ̈ܐ، ܚܕܟܡܐ ܥܣܩܘܬ̈ܐ. ܡܐ ܝܠܗ ܐܢܐ صعاب، ܐܢܐ ܩܛܪ̈ܐ ܓܘ ܡܙܠܬܐ ܕܩܢܛܪܘܢ في مسيرة المركز، ܐܡܪܚ على مختلف الأصعدة؟ ܐܝܢ ܚܕ فترة ܕوباء ܕكورونا ܐܡܪܘܟ، ܗܝܓܗ ܝܥܢܝ وباء عالمي ܝܗܘܐ. ܐܝ ܐܚܪܢܐ، ܝܥܢܝ ܡܥܒܕܢܘܬܐ تأثير ܘܠܐ ܐܝܬ ܗܘܐ ܠܢ تواجد، ܝܥܢܝ ܟܡ ܥܒܕܚ ܗܘܐ ܠدوام ܕܝܢ زوجي وفردي، ܝܥܢܝ تواجد ܕܝܗ ܘܩܨܬ ܗܘܐ ܘأنشطة ܩܕ ܠܝܬ ܗܘܐ ܝܥܢܝ ܗܕܟ. ܚܕ مشكلة ܐܚܪܬܐ ܐܝܬܢ مثلا، يوم معين ساعة 6 ܐܝܬܢ ܚܕ برنامج ܐܘ ܚܕ، ܝܥܢܝ ܐܘܐ ܛܘܦܣܐ ܝܠܗ، مثال ܝܠܗ ܗܪ. مثلا المحاضر ܒܐܬܐ ساعة 6، ܐܚܘܢܘ̈ܬܐ ܝܥܢܝ ܐܢܝ مدعوين، حتى ܐܚܘܢܘ̈ܬܐ ܕܝܢ ܓܢܫܐ، جماعة، ܒܐܬܝ ܒܬܪ ܦܠܓܐ ساعة. 6:15، 6 ܘܦܠܓܐ. 6 ܘܦܠܓܐ، ܝܥܢܝ ملاحظة ܟܘܬܐ، ܝܥܢܝ ܐܝܐ ܐܚܢܢ ܒܘܬ ܕܐܝܐ ܝܕܝܥܐ ܝܘܚ، معروفين ܝܥܢܝ، صعب ܝܠܗ ܛܠܒ ܕܐܝܐ مقدم، ܝܥܢܝ احترام الموعد، ܝܥܢܝ ܚܕܟܡܐ. ܐܝܐ ܪܒܐ ܕܘܣ ܝܠܗ ܪܒܝ، ܘܠܐ ܝܠܗ ܓܢܗܐ، ܝܥܢܝ ܠܐ ܝܠܗ ܓܢܗܐ محرج ܦܐܫ ܩܡ ܐܝ شخص ܕܥܒܝܕܐ دعوة، ܝܥܢܝ ܝܢ طبيب ܦܐܘܐ، ܝܢ أستاذ ܦܐܘܐ، ܝܢ ܚܕ أكاديمي ܦܐܘܐ، ܝܢ ܡܢ دكتور ܫܘܦܐ ܪܚܘܩܐ ܐܬܝܐ ܝܠܗ. ܦܐܝܐ ܝܥܢܝ، ܫܒܘܩ ܡܢ ܕܐܝܐ ܪܒܝ، ܫܒܘܩ ܡܢ ܡܝܩܪܬܐ ܕܐܪܚܐ، ܝܥܢܝ ܡܠܘܐܐ ܕܐܡܪܚ ܠܗ الالتزام بالموعد، ܝܠܗ ܚܕ ܡܢܕܝ ܐܢܢܩܝܐ. ܩܐ ܒܘܬ ܗܕܟܐ ܟܕ ܝܘܚ ܓܘ ܕܐܘܐ ܓܓܠܐ ܕܗܕܪܬܐ ܕمناسبات، ܡܢ ܕܐܘܐ ܒܝܡܐ، ܡܢ ܕܐܘܐ منبر، ܝܠܗ ܚܕ ܩܪܝܬܐ ܩܐ ܟܠ ܒܢܝ̈ ܥܡܢ ܚܒܝܒ̈ܐ ܡܚܒܢ̈ܐ ܕܗܕܪܝ ܠܕܐܢܝ ܫܘܫܛ̈ܐ، ܝܥܢܝ ܗܕܪܝ ܒܥܕܢܐ ܚܫܚܬܐ ܚܕ 10 دقيقة، 5 دقيقة ܩܡ موعد ܕܐܘܐ نشاط. ܐܢܐ ܠܐ ܩܛܥܢ ܠܡܚܟܝܬܐ ܕܪܒܝ جلال، ܐܠܐ ܕܐܝ ܡܠܘܐܐ نفس ܕܡܢܕܝ، كبيرة، ܝܥܢܝ ܐܪܚܐ ܟܐ ܐܬܝ ܠܢ كبيرة ܐܢܫ̈ܐ ܝܕܝܥ̈ܐ، ܝܥܢܝ ܟܐ ܐܬܝ ܠܢ ܐܝܬܢ ܐܢܫ̈ܐ ܡܢ ܕقطر ܐܬܐ ܠܗܘܢ، ܐܢܫ̈ܐ ܐܝܬܢ ܡܢ لبنان ܐܬܐ ܠܗܘܢ، ܐܢܫ̈ܐ ܐܝܬܢ ܡܢ بصرة ܐܬܐ ܠܗܘܢ، ܐܢܫ̈ܐ ܡܢ نجف ܐܬܐ ܠܗܘܢ، ܡܢ ناصرية ܐܬܐ ܠܗܘܢ. ܝܥܢܝ ܐܢܫ̈ܐ دكاترة، ܡܛܝ ܐܠ ܕܚܕ ܫܘܦܐ ܥܠܝܐ. ܚܕ ܫܘܦܐ ܥܠܝܐ. ܐܝ ܫܘܬܦܬܐ ܡܢ ܕܐܢܫ̈ܢ ܠܝܬܢ ܩܨܐ ܝܠܗ. ܝܥܢܝ ܐܚܢܝ، ܟܠ ܩܢܛܪܘܢ، ܟܠ ܫܘܬܐܣܐ، ܐܓܪ ܟܐ ܒܥܐ ܥܒܕ ܟܫܝܪܘܬܐ ܘܐܬܐ ܬܐ ܩܕܡܐ، ܟܐ ܒܥܐ ܠܗ ܚܕ تشجيع ܡܢ ܐܢܫ̈ܐ ܕܓܢܗ. ܝܥܢܝ ܐܚܢܝ ܐܝܡܢ ܕܟܘܬܘ ܟܫܝܪܘܬܐ كبيرة، ܐܢܫ̈ܐ ܠܐ ܗܘܐ ܠܢ ܚܕ تشجيع ܡܢ ܐܢܫ̈ܢ، ܠܐ ܐܬܝ، ܠܐ ܡܫܪܟܝ، ܦܐ ܐܚܢܝ ܒܩܝܪܘܚ ܓܘ ܕܝܗ. ܦܐ ܡܢ ܐܟܐ ܐܚܢܝ، ܝܥܢܝ ܚܕ ܩܪܝܬܐ ܝܠܗ ܬܐ ܟܠ ܐܢܫ̈ܐ، ܝܥܢܝ ܕܘܣ ܝܠܗ ܐܚܢܝ كبيرة، ܟܫܝܪܘܬܢ كبيرة ܘܡܙܥܓܚ ܠܗܘܢ ܐܢܫ̈ܐ. ܟܐܡܪܝ ܛܠܢ كبيرة ܟܘܕܝܬܘܢ ܐܚܬܝ، ܩܘܢ ܟܘܕ ܝܘܡ ܠܐ ܟܐܬܚ ܓܒܘܟܘܢ. ܦܐ ܚܕ ܡܢ ܐܟܐ ܩܪܝܬܐ ܝܠܗ، ܝܥܢܝ، ܗܘܐ ܠܗܘܢ ܣܢܕܬܐ ܛܠܢ، ܗܘܐ ܠܗܘܢ، ܗܘܝ ܚܨܐ ܛܠܢ ܬܐ ܕܗܘܚ، ܗܘܝܐ ܒܢ ܒܘܫ ܡܩܪܘܚ. ܝܥܢܝ ܐܚܢܝ ܐܬܐ ܠܗ سلطان الخطيب ܡܢ ܕقطر ܐܬܐ ܠܗ. ܩܘܕܡ ܠܗ ܬܪܝ ܓܗ̈ܐ ܐܬܐ ܠܗ ܓܒܢ، ܚܕ ܡܢܕܝ ܪܒܐ ܪܒܐ ܒܣܝܡܐ ܝܗܘܐ ܟܡ ܩܕܡ ܠܗ. عبد الحسين شعبان دكتور ܝܠܗ، ܐܬܐ ܠܗ ܡܢ ܕلبنان ܐܬܐ ܠܗ. ܓܘ ܕلندن ܟܐ ܗܘܐ، ܝܥܢܝ ܟܡ ܩܕܡ كبيرة ندوات ܓܘ ܕلندن ܘܓܘ ܕأمريكا ܘܓܘ، ܦܐ، ܝܥܢܝ ܟܐ ܒܥܐ ܠܢ ܕܝܗ، ܩܪܐ ܠܢ دكتور علي رشيد، رئيس مجلس محافظة أربيل. ܝܥܢܝ ܟܘܕܘܟ دعوات، ܝܥܢܝ ܩܪܝܬܐ ܦܪܨܘܦܝܬܐ، ܝܥܢܝ ܬܐ ܟܠ ܐܢܫܐ ܟܐ ܝܘܚ ܠܗܘܢ. ܘܗܡ ܗܕܟ ܩܨܐ ܝܠܗ ܕܝܢ، ܝܥܢܝ ܡܫܘܬܦܬܐ ܩܨܐ ܝܠܗ، ܐܚܢܝ ܢܝܫܢ ܒܘܫ ܝܠܗ، ܒܘܫ كبيرة. ܝܥܢܝ ܡܩܕ ܗܘܝ ܐܢܫ̈ܐ ܣܢܕܐ ܛܠܢ، ܐܚܢܝ ܒܘܫ ܡܩܕܡܘܚ ܒܘܫ كبيرة. ܘܒܝܬ ܓܠܚܐ ܐܢܐ ܕܐܬܐ ܝܠܗ دكتور رؤوف العطار، ܗܘ ܒܣܝܡܐ كبيرة، ܬܪܝ ܥܒܕ ܗܘܐ ܠܗ ܒܝܬ ܓܠܚܐ ܦܪܨܘܦܝܐ، ܟܡ ܡܩܪܘܚ ܗܘܐ ܠܗܘܢ ܓܒܢ كبيرة، ܗܘ ܒܣܝܡܐ، ܝܥܢܝ ܚܕ ܡܢܕܝ ܒܣܝܡܐ ܝܠܗ. ܝܥܢܝ أنشطة مختلفة ܝܠܗ، ܝܥܢܝ ܕܐܩܡ ܬܪܝ ܝܘܡܬ̈ܐ ܥܒܕ ܠܢ نشاط المخدرات وتأثيرها على المجتمع، ܝܥܢܝ ܐܝ ܚܕ، ܝܥܢܝ ܕܐ ܐܝ ܡܢܕܝ ܐܢܢܩܝܐ ܝܠܗ، موجود ܝܠܗ ܓܘ ܟܠ عراق، ܐܝ مخدرات، ܝܥܢܝ ܚܕ مقدم دكتور جمال الصفار، ܝܥܢܝ ܚܕ ܐܢܫܐ أكاديمية كبيرة، معلومات قيمة ܘܠܐ ܠܕܐܝ موضوع. ܦܐ، ܝܥܢܝ حضور بصراحة ܩܨܐ ܕܝܪܚ ܠܕܐܘܐ ܢܘܩܙܐ ܪܒܝ، ܝܥܢܝ ܡܢܗܪܘܟ ܡܝܩܪܘܬܘܟ ܘܐܦ ܪܒܝ عماد ܬܘܡܡ ܠܗ ܡܠܘܐܐ ܕܟܢܫܐ، ܡܢܕܝ ܩܕܡܝܐ ܗܕܪܬܐ ܒܡܘܥܕܐ، ܒܥܕܢܐ، ܡܢܕܝ ܬܪܝ ܗܕܪܬܐ ܨܦܝܝ، ܡܢܝܢܐ ܨܦܝܝ، ܩܕ ܐܢܝ ܩܢܝ ܝܘܬܪܢܐ ܡܢ ܕܗܘ ܐܪܚܐ ܕܝܠܗ ܐܬܝܐ. ܡܘ ܐܚܪܢܐ ܥܣܩܘܬܐ ܪܒܝ، ܡܘ ܐܚܪܢܐ ܐܝܬ صعاب، ܝܥܢܝ ܓܘ ܫܘܠܐ ܕܩܢܛܪܘܢ، ܝܥܢܝ ܒܘܬ تمويل ܪܒܝ عماد ܡܘܢܗܪܐ إنه تمويل ذاتي ܝܠܗ ܡܢ نشاطات ܝܠܗ، ܟܐ ܐܬܐ ܚܕ ܓܗܐ مثلا ܚܕ ܥܕܢܐ ܦܝܫܝܬܘܢ ܐܝܩܐ ܪܒܐ، ܡܓܪܒܝܬܘܢ ܫܩܠܝܬܘܢ قروض ܝܢ ܡܢ ܟܣܠܘܟܘܢ ܡܠܘܐܐ ܕاشتراكات ܡܢܕܝ ܝܢ ܡܠܘܐܐ ܕܙܘܙ̈ܐ ܪܚܫܐ ܝܠܗ ܟܢܝܐ طبيعي. ܐܚܢܝ ܠܝܬܢ إشكال، ܝܥܢܝ ܐܚܢܝ كهيئة إدارية، ܝܥܢܝ إدارة ܕܐܝܐ مركز ܟܘܕܘܟ، ܝܥܢܝ بصراحة بكل أمانة وإخلاص، ܝܥܢܝ، ܘܐܚܢܝ دائما مهتم ܝܘܚ، ܐܝ شخص ܕܐܬܐ استفادة ܥܒܕ من محاضرة أو أي نشاط، أي نشاط ܟܘܕܘܟ ܠܗ. ܦܐ، ܝܥܢܝ، ܐܝ ܟܒܥܚ استمرارية ܘديمومة وحياة ܚܕܬܐ دائما ܓܘ ܕܐܝ ܩܢܛܪܘܢ. ܦܐ، ܝܥܢܝ، مثلا ܐܚܢܝ، ܝܥܢܝ، ܒܪܐ ܠܗ ܚܕ حالة أو ܚܕ وباء أو فلان أو ܚܕ ܐܕܝܐ، ܐܚܢܝ سباقين ܟܘܚ دائما ܩܕܡܘܚ ܚܕ ܡܢܕܝ ܬܐ ܡܬܐ ܕܝܢ، ܝܥܢܝ، بصراحة. ܐܚܢܝ دائما من منظمات مجتمع مدني دائما ܚܣ ܟܘܕܘܟ ܗܘܐ تعاون مشترك، عمل مشترك. ܒܣ، ܝܥܢܝ، بصراحة ܐܝ تعاون، ܝܥܢܝ، ܒܥܝܐ ܝܠܗ ܚܕܟܡܐ ܐܚܪܢܐ ܒܘܫ ܣܢܕܬܐ، ܒܘܫ ܙܝܕܬܐ. ܟܐ ܒܥܝܐ ܝܠܗ ܒܘܫ، ܝܥܢܝ، ܐܢܘ، ܝܥܢܝ، المفروض ܗܘܝ ܒܘܫ متعاونين، ܝܥܢܝ، ܡܢܢ. حتى ܐܚܢܝ دعم ܬܐ ܕمؤسسات حكومية. ܝܥܢܝ، مثلا ܬܐ ܕ، ܠܝܬܢ مانع ܐܝ دورات ܥܒܕܘܚ ܬܐ ܕموظفين، ܬܐ ܕزيادة قابليات وتطوير قابليات ܕܝܕܘ ܐܕܝ. ܝܥܢܝ، مثلا، ܐܝ، ܐܚܢܝ كمركز استضافة ܒܥܒܕܘܚ ܐܝ أستاذ أو بروفيسور أو أي شخص، مثلا ܩܕܡ ܚܕ ܡܢܕܝ ܚܕܬܐ ܬܐ ܒܓܢ ܟܝܕܐ، ܝܥܢܝ، ܕܐ ܠܕܝ عولمة ܘܠܕܝ تكنولوجيا. فدائما ܟܐ ܒܥܝܐ ܝܠܗ موظف زيادة قدراته، قابلياته، ܗܕܟ ܝܥܢܝ. ܝܠܗ. ܦܪܣܬ ܝܠܗ ܩܐ ܟܠ، ܝܥܢܝ، ܦܪܣܬ ܝܠܗ، أكيد. ܩܐ ܟܠ ܐܡܪܚ ܟܢܘܫܝܐ ܒܟܠ ܫܘܝܐ ܕܝܗ، مستوى ܕܝܗ، ܩܕ ܩܢܝ ܚܕ ܝܘܬܪܢܐ ܡܢ ܕܐܢܝ. أكيد، ܐܚܢܝ كأكاديمية واجبܢ ܝܠܗ، ܐܚܢܝ ܟܠ ܡܢܕܝ، ܝܥܢܝ، ܗܘܐ ܬܐ ܡܬܐ ܡܩܕܡܘܚ ܠܗ. ܪܒܝ، ܡܙܝܕܢ ܚܕ ܡܢܕܝ. ܐܚܢܝ ܢܦܠ ܗܘܐ ܠܢ ܓܘ ܕܚܕ ܥܝܩܘܬܐ، ܓܘ ܕܥܕܢܐ ܕكورونا. ܟܐ ܝܕܥܝܬܘܢ ܐܝܟ ܟܠܘܟܘܢ، ܚܕ ܥܕܢܐ ܦܝܫ ܗܘܐ ܠܗ نوادي ܠܐ ܦܝܫ ܗܘܐ، ܟܡ ܡܣܡܚܝ ܗܘܐ ܠܗܘܢ ܟܠܗ. ܦܐ ܐܚܢܝ ܕܐܟܝ ܕܐܡܝܪܝ، ܐܚܢܝ ܦܪܢ تمويلن ܟܠܗ ܡܢ متعهد ܝܠܗ. متعهد ܠܝܬ ܗܘܐ ܠܗ ܫܘܠܐ، ܦܐ ܐܚܢܝ ܠܐ ܝܒܢ ܐܚܢܝ ܫܩܠܘܚ إيجار ܡܢܗ. ܦܐ ܐܫܬܐ ܝܪ̈ܚܐ ܠܐ ܫܩܠܢ ܡܢܗ إيجار. ܦܐ ܡܬܐ ܙܒܘܕܘܚ ܠܗ ܫܪܚ ܠܗ ܐܝ ܩܛܪܐ. ܥܒܕ ܠܢ، ܝܥܢܝ، ܟܠ موظفين ܬܕ ܠܐ ܡܒܛܠܘܚ ܗܕܡ̈ܐ ܦܠܚ̈ܐ ܕܝܕܢ، ܟܡ ܐܡܪܚ ܠܗܘܢ ܐܚܢܝ ܐܝ فترة ܒܝܗܒܚ ܠܘܟܘܢ ܦܠܓܐ ܕراتب. حاضر ܝܬܘܢ ܐܢ ܒܛܠܘܚ ܬܪܝ ܬܠܬܐ ܬܕ ܗܘܐ ܒܢ ܦܣܘܩ، ܡܦܣܘܩ ܠܗ ܐܝ ܩܢܛܪܘܢ. ܦܐ ܟܠܗ موافق ܝܗܘܐ، ܦܐ ܚܕ ܟܡܐ ܝܪ̈ܚܐ ܐܚܢܝ ܦܠܓܐ ܕراتب ܝܗܒܚ ܗܘܐ، ܒܣ ܬܕ ܦܝܬܘܚ ܐܝ ܥܕܢܐ ܕكورونا. لأن ܐܫܬܐ ܝܪ̈ܚܐ ܐܚܢܝ ܠܝܬ ܗܘܐ ܠܢ تموين. ܒܣ ܐܝܬ ܗܘܐ ܠܢ ܡܕ ܐܝܬ ܗܘܐ ܓܒܢ ܒܓܒܢ، ܝܥܢܝ ܓܘ ܕܩܢܛܪܘܢ ܟܡ ܡܦܣܘܩ ܠܗ ܩܢܛܪܘܢ. ܦܐ ܐܝ ܥܝܩܘܬܐ ܪܒܬܐ ܝܗܘܐ ܛܠܢ. ܦܐ ܟܡ ܫܪܚ ܗܘܐ، ܝܥܢܝ، ܒܣ ܣܝܘܐ ܠܗ ܘܫܟܝܪܐ ܠܡܪܝܐ، ܠܐ ܒܪܐ ܠܗ ܚܕ ܡܢܕܝ. وغير ܐܝ ܡܢܕܝ ܠܝܬ ܗܘܐ ܠܢ مشكلة. ܘܐܚܢܝ دائما ܣܢܕܢ̈ܐ ܝܘܚ ܬܐ ܟܠܗ. حتى ܐܝܬܢ ܗܘܐ ܠܝ ܚܙܘܙܬܐ كبيرة، جهات، ܬܐ ܐܝܬ ܗܘܐ ܚܕ ܒܝܪܐ ܡܣܘܝܐ، ܐܝܬ ܗܘܐ ܚܕ، ܝܥܢܝ، كبيرة ܡܢܕܝܢ̈ܐ ܐܚܢܝ ܟܘܕܘܚ ܠܗܘܢ، ܘܐܝܬ ܗܘܐ حتى ܟܪܝܗ̈ܐ، ܐܝܡܢ ܕܐܬܐ ܓܒܢ ܟܐ ܝܗܒܚ ܠܗܘܢ. ܒܣ ܐܢܝ ܠܐ ܓܢܫܪܚ ܠܗܘܢ. ܐܢܝ، ܝܥܢܝ، ܠܐ ܟܦܝܫܝ ܡܘܚܙܝܐ، ܠܐ ܟܦܝܫܝ ܡܘܚܙܝܐ. ܚܕ ܡܢ ܐܢܫ̈ܐ، ܝܥܢܝ، ܐܢܐ ܪܒܝ ܦܪܨܘܦܐܝܬ، ܝܥܢܝ، ܐܝܟ ܕܐܡܝܪܝ ܩܐ ܦܠܚܢ ܓܘ ܕܗܘ ܫܘܠܐ ܕܝܘܕܥܐ ܘܓܪܓ ܗܘܢ متابع. ܐܝܐ معلومة ܠܐ ܝܕܥܢ ܗܘܐ ܠܗ، ܝܥܢܝ، إنه ܐܚܬܘܢ ܣܢܝܕܐ ܝܬܘܢ ܐܦ جهات أخرى، ܦܪ̈ܨܘܦܐ ܣܢܝܩ̈ܐ، ܦܪ̈ܨܘܦܐ ܟܪܝܗ̈ܐ، ܚܕ ܬܪܡܝܬܐ ܣܘܪܬܐ، ܚܕ مشروع ܥܒܝܕܐ ܝܬܘܢ ܠܗ ܣܢܕܬܐ. ܒܣܡܐ ܓܢܘܟܘܢ ܘܐܠܗܐ ܡܙܝܕ ܡܢ ܕܐܢܝ. ܗܡ ܝܠܗ ܫܘܦܐ ܬܐ ܕاتحاد الكتاب والأدباء ܐܝܐ ܒܥܝܢ ܒܩܪܢ ܒܘܬ ܕܝܗ ܪܒܝ، ܚܙܝ ܡܢܝ ܡܢ ܡܝܩܪܘܬܘܟܘܢ ܒܥܝ ܓܘܘܒ ܠܝ، ܡܝܩܪܘܬܘܟ ܪܒܝ ܓܠܠ ܐܝܟ ܪܫܐ ܝܢ ܡܝܩܪܐ ܪܒܝ ܥܡܕ ܐܝܟ ܡܕܒܪܢܘܬܐ، ܐܦ ܐܝܐ ܡܢ متابعة ܕܝܝ ܪܒܝ، ܒܚܙܝܢ إنه، ܐܢܐ ܩܡܘ ܐܡܪܝ ܒܫܘܪܝܐ، ܝܬܘܢ متميزين ܐܝܟ ܩܢܛܪܘܢ، ܠܐ ܐܚܟܝ بنشاطات ܕܝܗ، ܐܠܐ بتعاون مع باقي منظمات المجتمع المدني. ܐܢܐ ܝܕܥܢ ܝܗܒܝܬܘܢ ܫܘܦܢ̈ܐ، ܝܗܒܝܬܘܢ ܐܘܢ̈ܐ، قاعات، ܝܗܒܝܬܘܢ ܐܘܬܚ̈ܐ، غرف، ܘܝܠܗ ܦܪܣܬ ܣܒܒ، ܝܥܢܝ، ܫܟܝܪܐ ܐܠܗܐ، ܝܥܢܝ، ܒܢܝܢܐ ܪܒܐ ܝܠܗ ܕمركز ܘܡܬܝܚܘܬܐ ܕܐܪܥܐ ܐܝܬܠܗ مسافة ܪܒܬܐ ܝܠܗ، ܐܠܗܐ ܡܙܝܕ، ܝܠܗ فعلا صرح أكاديمي، صرح من مؤسسات مجتمع مدني. ܝܗܒܝܬܘܢ ܐܝܟ ܕܐܡܪܚ ܩܢܛܪܘܢܐ، مقرات ܝܢ مكاتب، ܚܕ ܡܢܝܢܐ، ܝܥܢܝ، ܡܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ. فعلا ܐܦ ܗܘ ܝܠܗ ܚܕ ܢܘܩܙܐ ܕܐܡܪܚ ܗܘܝܬܘܢ ܒܣܝܡ̈ܐ ܪܒܐ ܒܘܬ ܕܝܗ، ܘܐܢ ܡܚܘܒܐ ܝܬܘܢ ܚܕ ܡܢܗܪܬܐ ܐܢܝ ܕܡܚܒ ܡܢ ܡܝܩܪܘܬܘܟܘܢ ܪܒܝ ܒܘܬ ܕܐܘܐ ܢܘܩܙܐ. أكيد، بالنسبة، عفوا، ܐܢܝ ܕܐܟܝ ܕܐܡܝܪܗ ܐܚܘܢܐ ܥܡܕ، ܡܢ ܬܪܝܬ ܩܛܥ ܠܗܘܢ ܡܢ ܕ2014. ܗܘܐ ܠܗ أزمة مالية. أزمة مالية. ܦܐ ܐܢܝ ܐܝܬ ܗܘܐ ܐܬܝܐ ܗܘܐ بإيجارات. ܦܐ إيجارات ܠܝܬ ܗܘܐ ܒܘ دفع ܗܘܐ إيجارات. ܦܐ ܐܚܢܝ ܦܝܫܠܢ مضطر، ܝܥܢܝ، ܥܒܕܠܢ ܫܘܦܢ̈ܐ ܬܠ ܕاتحاد ܘܬܠ منتدى ܥܢܟܒܐ للفنون، ܬܕܗܐ ܒܘ استمرار ܥܒܕܝ ܓܘ ܕأنشطة ܕܝܕܗ. حتى قاعات ܒܝܠܝܘܚ مجانا، ܝܥܢܝ، بدون مقابل. ܦܐ ܐܝ ܚܕ بادرة ܗܘܝܐ، ܝܥܢܝ، ܐܚܢܝ كأي مؤسسة ܝܘܚ، ܝܥܢܝ، ܟܡ ܚܙܚ ܠܗ ܓܢܢ بأنه ܗܘܐ ܠܢ ܐܝܬܢ مسؤولية، ܐܝܬܢ مسؤولية ܘܕܝܐ ܬܡܐ ܣܝܟܬܪ̈ܢܐ ܘܡܩܕܡܝ أنشطة ܕܝܕܗ ܘܫܘܠܢ̈ܐ ܕܟܥܒܕܝ ܠܗܘܢ ܬܠ ܕܝܗ، ܝܥܢܝ، ܡܨܐ ܠܘܟܘܢ ܣܢܕܝܬܘܢ ܠܗܘܢ، ܡܘܦܪܐ ܠܘܟܘܢ ܛܠܗ، ܘܦܪܩܘ ܛܠܗ ܚܕ مقر بديل ܩܕ ܡܨܝ ܬܡܡܝ ܫܘܠܢ̈ܐ. ܪܒܝ، ܐܚܢܝ ܐܝܬܢ ܡܢ ܩܕܡܝܬܐ، ܐܝܬ ܗܘܐ ܠܢ جمعية حدياب ܓܒܢ ܝܗܘܐ، كبيرة ܦܝܫܠܗܘܢ ܓܒܢ، ܘܐܝܬ ܗܘܐ ܠܢ موقع ܥܡܟܒܬ، ܐܝܬ ܗܘܐ ܠܢ صبي المندائيين، ܩܡ ܐܢܝ ܐܬܝ ܗܘܘ، ܘܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܡܢ ܩܕܡܝܬܐ ܓܒܢ ܝܠܗ، منتدى ܥܢܟܒܐ ܓܒܢ ܝܠܗ، جمعية المرأة والطفل ܓܒܢ ܝܠܗ، ܘܚܫܒܘܢܝ ܗܪ ܐܢܝ ܝܗܘܐ، ܝܥܢܝ ܚܡܫܐ ܐܫܬܐ ܕܝܗ. ܘغير ܐܢܝ ܐܝܬܢ، ܝܥܢܝ، قاعاتن دائما ܦܬܝܚܐ ܝܠܗ ܬܐ ܐܚܘܢܘ̈ܬܢ ܕܟܐܡܪܝ ܠܗܘܢ ذو الاحتياجات الخاصة. ܟܠ ܥܪܘܒܬܐ ܐܚܢܝ ܚܕ قاعة ܪܒܬܐ ܟܦܬܚܚ ܠܗ ܛܠܗ، ܟܥܒܕܝ نشاطات ܕܝܕܗ ܡܢ ساعة 10 ܗܠ ساعة 2 ܦܬܚܚ ܠܗ ܛܠܗ. ܓܢܬ̈ܢ ܦܬܝܚܐ ܝܠܗ ܬܐ ܟܠܗ مناسبات، ܟܠܗ ܙܘܝܚܐ ܕܥܡܢ، ܝܥܢܝ ܗܘܐ ܠܗ تصوير ܕܛܠܝܒܘܬܐ، ܗܘܐ ܠܗ ܕخريجين ܕكليات، ܗܘܐ ܠܗ ܕܓܘܪܐ، ܗܘܐ ܠܗ ܕمدارس ܝܪܙܘܪܐ ܐܬܝ ܓܒܢ، حدائقܢ ܕܦܬܝܚܐ. لأن ܐܝ بناية ܟܐ ܕܐܟܝ ܕܐܡܝܪܗ ܪܒܝ جلال، 16 ܕܘܢܡ ܝܠܗ، تقريبا 60، 70% حدائق ܝܠܗ، ܓܢܬ̈ܐ ܝܠܗ. ܦܐ ܐܢܝ ܟܠܗ ܡܦܠܚܚ ܠܗ ܬܐ ܐܢܫ̈ܐ. ܓܘ ܕܪܒܝܥܐ، ܓܘ ܕبهار، ܓܘ ܕربيع، ܐܢܫ̈ܐ ܠܝܬܢ ܝܘܡܐ ܠܐ ܐܬܝ، ܓܢ ܝܘܡܐ ܗܘܐ ܡܠܝܬܐ حدائق ܡܢ ܐܢܫ̈ܐ. ܡܢ ܕܓܕܝܐ ܟܐܬܝ، ܡܢ ܓܕܝܐ ܟܐܬܝ ܗܠ ܝܘܡܐ ܓܢܗ. ܚܕ نوع من أنواع الاستراحة، ܐܡܪܚ ܡܢܝܚܬܐ، ترفيه. ܠܝܬܢ ܕܘܟܬܐ ܐܚܪܬܐ ܐܬܝ. ܝܥܢܝ ܗܪ مركز أكاديمي، ܝܥܢܝ ܝܘܡܐ ܕ1 ܒܢܝܣܢ ܗܘܐ، ܝܘܡܐ ܕܢܘܪܘܙ، ܐܚܢܝ ܓܡܬܚ حتى ܙܡܪ̈ܐ ܓܡܬܚ، ܬܕ ܒܣ ܐܢܫ̈ܐ ܡܘܢܣܝ، ܐܢܫ̈ܐ ܦܨܚܝ، ܠܐ ܙܝ ܕܘܟܘܬܐ ܪܚܘܩܐ. ܕܘܟܬܐ ܩܠܘܬܐ ܝܠܗ، ܕܘܟܬܐ ܒܣܡܬܐ ܝܠܗ. ܐܝܒܗ ܟܠ ܡܢܕܝ، ܝܥܢܝ ܝܪܩܘܬܐ ܐܝܒܗ، ܐܝܒܗ مرافقات تكرم، ܟܠ ܡܢܕܝ ܐܝܒܗ. ܦܬܡܐ ܒܙܢ ܕܘܟܬܐ ܗܘܐ ܐܘܦܪܐ ܘܛܘܦܣ، ܒܐܬܢ ܠܕܘܟܬܐ ܒܣܡܬܐ ܘܦܪܣܢ، ܘܒܥܒܕܢ ܡܐ ܕܟܒܢ ܐܢܐ، ܦܨܚܘܬܝ ܒܪܩܕܢ ܒܙܡܪܢ، ܦܨܚܢ ܓܘ ܕܐܝ ܝܘܡܐ. ܪܒܐ ܨܦܝܝ، ܪܒܐ ܕܘܙ ܝܘܬ ܪܒܝ. ܒܣܝܡܐ ܪܒܐ ܠܕܐܢܝ ܡܢܗܪܝܬ̈ܐ ܪܒܝ جلال، ܡܝܩܪܘܬܘܟ ܒܣܝܡܐ ܪܒܐ. ܐܚܢܢ ܡܩܪܒܘܢܐ ܝܘܚ، ܩܪܒܐ ܝܘܚ ܕܢܩܬܐ ܕܡܛܚ ܠܚܬܡܬܐ ܕܐܝܐ ܚܠܩܬܐ. ܐܝܬܠܝ ܣܒܪܐ ܐܢ ܡܘܩܪܒ ܠܢ ܟܡܐ ܕܡܨܐ ܠܢ ܒܘܬ مركز أكاديمي اجتماعي ܒܥܢܟܒܐ. ܒܪܝܢܬܐ ܝܠܗ ܕܗܘܐ ܠܝ ܦܝܫܐ ܚܕ ܒܘܩܪܐ، ܚܕ ܫܘܐܠܐ ܩܐ ܡܝܩܪܘܬܘܟ ܪܒܝ جلال ܘܩܐ ܡܝܩܪܘܬܘܟ ܪܒܝ عماد، ܐܝܢܐ ܝܠܗ قصة ܓܘܢܝܐ، ܝܥܢܝ قصة عام. ܝܥܢܝ ܪܒܝ جلال، ܒܥܝܢ ܥܒܕܢ انتهاز فرصة إنه ܡܝܩܪܘܬܘܟ، ܝܥܢܝ ܩܕܡ ܕܗܘܬ ܪܫܐ ܕهيئة إدارية ܕمركز، ܝܘܬ ܗܘܐ ܠܡܬܚܐ ܕ10 ܫܢ̈ܐ ܡܕܒܪܢܐ ܕܦܢܝܬܐ ܕܥܢܟܒܐ، مدير ناحية ܕܥܢܟܒܐ. ܘܐܝܟ ܕܝܕܥܚ ܟܠܢ إنه ܒܐܢܝ ܥܕܢܬ̈ܐ ܐܚܪ̈ܝܐ ܗܘܐ ܠܗ ܚܕ ܦܘܣܩܢܐ، ܚܕ قرار ܡܢ ܡܝܩܪܐ ܪܫܐ ܕܚܘܟܡܐ ܕܐܩܠܝܡܐ ܕكردستان ܕعراق، ܫܚܠܦܬܐ ܕܥܢܟܒܐ ܡܢ ܦܢܝܬܐ ناحية إلى ܪܘܣܬܩܐ، قضاء. ܘܚܫܒܢ ܐܘܐ ܝܗܘܐ ܚܕ ܦܘܣܩܢܐ، ܝܥܢܝ ܐܢܢܩܝܐ، ܝܥܢܝ ܦܘܣܩܢܐ مهم. ܐܢ ܒܟܪܝܘܬܐ ܡܨܬ، ܝܥܢܝ ܐܦܢ ܠܐ ܝܗܘܐ ܡܠܘܐܐ ܕܐܝܐ ܚܠܩܬܐ، ܐܝܢܐ ܦܪܣܬ ܝܠܗ ܫܩܝܠܬ ܗܘܐ ܐܘܐ ܫܘܦܐ ܡܕܒܪܢܝܐ، ܡܨܬ ܡܢܗܪܬ ܠܢ ܒܘܬ، ܝܥܢܝ، ܐܡܪܚ إيجابيات ܕܐܘܐ قرار، ܡܘܕܝ ܒܬ ܗܘܝ ܩܐ ܥܢܟܒܐ ܘܩܐ ܒܢܝ̈ ܥܢܟܒܐ، ܘܐܢ ܗܘܐ ܓܘܗ ܚܕܟܡܐ ܡܢܕܝܢ̈ܐ ممكن ܒܫܘܪܝܐ ܗܘܝ سلبيات، ܚܪܬܐ ܦܝܫܝ ܐܦ ܐܢܝ ܡܘܕܪܣܐ ܡܬܘܪܣܐ. أكيد ܗܘܬ ܒܣܝܡܐ ܠܕܐܝ ܒܘܩܪܐ. بصراحة ܡܘܕܐ ܕܚܕܡܝ ܓܘ ܕناحية ܛܠܒܚ ܗܘܐ، ܝܥܢܝ، ܦܝܫܐ ܗܘܐ قضاء، ܝܥܢܝ، كابينة ثامنة، كابينة 8، ܦܐܘ إدارة مستقلة ܐܘ قضاء ܦܝܫܐ ܗܘܐ. ܦܐ ܐܬܐ ܠܗ ܝܘܡܐ ܕܦܝܫܠܗ ܗܘܝܐ ܒܣܡܬܐ كابينة 9، ܡܝܩܪܐ ܟܐܟ مسرور برزاني شخصيا ܐܬܐ ܠܗ وإعلان ܟܡ ܥܒܕ ܠܗ ܘܕܝܗ ܚܕ ܡܢܕܝ كبيرة ܗܘܐ ܠܗ مهم ܝܠܗ ܬܐ ܥܢܟܒܐ. ܪܒܝ، ܐܓܪ ܕܥܪܚ ܠتاريخ ܕܥܢܟܒܐ، ܡܢ ܫܢܬܐ ܕ1956 ܥܢܟܒܐ ناحية ܝܠܗ. ܝܥܢܝ ܒܘܫ ܙܘܕܢܐ ܡܢ 65 ܫܢ̈ܐ ناحية ܝܠܗ. تمام؟ ܝܥܢܝ 65 ܫܢ̈ܐ ܐܝ ܕܗܪ ܗܘ، ܗܪ ܐܝ ناحية. ܘܒܪܝܐ ܝܠܗ ܓܘܗ ܪܘܝܚܘܬܐ وتوسع عمراني، إذن مستحقة ܝܗܘܐ ܝܥܢܝ ܐܝܬܢ ناحية ܩܕ ܬܪܝ محلة ܕܥܢܟܒܐ ܥܒܝܕ ܠܗܘܢ ناحية. ܦܐ ܦܝܫ ܠܗ قضاء، ܝܥܢܝ بصراحة ܐܝܬܢ ܫܘܦܢ̈ܐ ܐܘ محلات ܦܘܠܐ ܠܗܘܢ ܡܢ 2008 ܐܘ 2007 ܦܘܠܐ ܠܗܘܢ ܬܐ ܥܠܡܐ. ܝܥܢܝ نسبة الإنجاز ܕإعمار ܐܘ بناية ܦܝܫܐ ܝܠܗ، ܝܥܢܝ ܡܢ 50% ܘܬܐ ܝܠܗ ܒܢܝܐ ܠܗܘܢ ܓܘܗ. ܦܐ ܐܢܝ ܟܐ ܒܥܝ ܠܗܘܢ ميزانية. ܦܐ ܐܚܢܝ ܟܘܬ ܛܠܒܚ ܗܘܐ ميزانية ܬܐ ܥܢܟܒܐ، ܐܡܪܝ ܗܘܐ بصراحة، ܐܡܪܝ ܗܘܐ ܠܢ ناحية ܝܬܘܢ ܐܚܬܘܟܘܢ، ܚܠܘܟܘܢ ܒحالة ناحية ܐܚܪܢܐ. ܝܥܢܝ ܐܕܝܘܡ ܝܘܡܐ ܓܕ ܦܝܫ ܠܗ ܪܣܬܩܐ ميزانية ܕܝܗ ܒܙܝܕܐ. ܒܙܝܕܐ، ܝܥܢܝ أكيد ܐܝܢ ميزانية سنوية ܡܚܘܝܐ 2023. ܝܥܢܝ لحد الآن ܐܝܢ ܕܐ ܫܢܬܐ ܦܝܫ ܠܗ 2022 ܦܝܫ ܠܗ قضاء. ܘܡܝܩܪܐ ܟܡ ܥܒܕܝ ܠܗ مجلس المحافظة قائم مقام ܦܐܫ، ܝܥܢܝ تصويت ܥܒܕ ܠܗܘܢ ܐܠܗ. ܦܐ ܒܘܫ ܗܘ ܚܝܠܢܐ ܘܒܘܫ ܗܘ ܕܝܗ ܡܝܩܪܐ ܪܡܝ ܝܠܗ ܒܩܐ، ܡܝܩܪܐ ܪܡܝ، ܐܝ. ܦܐ ܦܐܫ قائم مقام. ميزانية 2023، ܐܓܪ ܥܒܕܝ ܠܢ ܚܕ ميزانية خدمية خاصة ܥܒܕܝ مثلا، ܘܐܓܪ ܗܘܐ ܠܢ مجلس بلدي ܚܝܠܢܐ ܓܘ ܕبلدية ܕܥܢܟܒܐ، فأكيد ܦܐ ܗܘܐ ܡܫܪܝ ܓܘ ܕمشاريع. ܐܚܘܢܐ عماد مهندس ܝܠܗ ܒܓܢܗ ܟܕܐ، ܝܥܢܝ ܐܝܬܢ مناطق ܓܘ ܕܥܢܟܒܐ ܟܐ ܒܥܝ ܠܗܘܢ خدمات، ܟܐ ܒܥܝ ܠܗܘܢ تكرم مجاري، ܟܐ ܒܥܝ ܠܗܘܢ شوارع، ܟܐ ܒܥܝ ܠܗܘܢ أرصفة، ܟܐ ܒܥܝ ܠܗܘܢ ܒܪܩܐ، ܡܝܐ. ܘܐܢܝ ܐܣܝܪ̈ܐ ܠܐ ܒܬܩܝܠܘܬܐ، ܐܢܝ ܝܥܢܝ ܐܓܪ ميزانية ܒܬ ܙܝܕܐ، ميزانية ܙܝܕܐ، أكيد. خدمات تتطور. ܗܡ ܪܒܝ ܠܐ ܡܢܫܕ، ܝܥܢܝ واردات ܕܥܢܟܒܐ، ܝܥܢܝ ܡܢ ܕܐܝܟ ܡܫܢ كبيرة ܒܘܫ ܗܘܐ ܠܗܘܢ ܡܢ أقضية ܐܚܪܢܐ، ܝܥܢܝ ܟܐ ناحية ܟضرائب ܘܐܢܝ. كضرائب، صحة ܝܠܗ، سياحة ܝܠܗ، كهرباء ܝܠܗ، ܡܝܐ ܝܠܗ. ܝܥܢܝ ܒܓܢܘܟ ܟܕ شعباً، كغالبية ܐܚܢܝ ܓܘ ܕܥܢܟܒܐ ܣܘܪܝܝܐ ܝܠܗ، أكثرية ܣܘܪܝܝܐ ܝܠܗ، ܣܘܪܝܝܐ ملتزم ܝܠܗ بصراحة ܓܘ ܕܐܝ وصل ܐܬܐ ܠܘܟ، ܠܐ ܕܡܟܬ ثاني ܝܘܡܐ ܐܓܪ لازم تسديد ܥܒܕܬ. ܦܐ إن شاء الله نتأمل، ܝܥܢܝ ܬܐ ܫܢܬܐ ܐܬܝܐ، ܝܥܢܝ ܐܚܢܝ ܡܐ ܟܐ ܒܥܘܚ ܐܚܢܝ، ܝܥܢܝ مثلا داخل ܥܢܟܒܐ ܐܝܬܢ كبيرة ܚܙܚ ܠܗ ܐܚܢܝ، ܝܥܢܝ ܠܐ ܝܢ نقد ܬܐ ܕبلدية، كبيرة ܬܨܠ ܐܝܬܢ، كبيرة ܕܝܬܢ، ܒܥܝܐ ܠܗ ܬܪܘܣܐ، ܒܥܝܐ ܠܗ ܡܣܘܝ، ܒܥܝܐ ܠܗ ܝܥܢܝ حدائق ܟܐ ܒܥܝ ܠܗ ܗܡ تعمير ܥܒܕܐ ܘܗܡ ܝܥܢܝ. ܘܐܚܪܢܐ ܚܕ ܕܢܐ ܟܪܝܬܐ، ܝܥܢܝ ܗܠ ܗܕܝܐ ܪܒܝ ܚܕ ܕܢܐ ܟܪܝܬܐ ܝܠܗ ܗܠ ܟܐ ܒܥܝ ܠܗ، ܟܐ ܒܥܝ ܠܗ، ܝܥܢܝ ܚܕ ܕܢܐ ܩܕ ܡܒܝܢ، ܡܒܝܢ ܫܘܠܢܐ، ܡܒܝܢܐ ܡܥܒܕܢܘܬܐ. أكيد. فإن شاء الله نحو الأحسن. ܪܒܐ ܕܘܙ، ܒܚܝܠܐ ܕܐܠܗܐ ܪܒܝ، ܒܣܝܡܐ ܪܒܐ. ܪܒܝ ܥܡܕ، ܩܕܡ ܚܬܡܚ، ܐܝܬ ܚܕ ܣܘܟܠܐ، ܚܕ معنى، ܚܕ مفهوم ܐܡܪ ܓܠܝܘܢܘܬܐ، ܝܘܕܥܐ، الصحافة والإعلام ܝܠܗ السلطة الرابعة. ܗܪ ܗܕܟ ܒܐܢܝ ܥܕܢܬ̈ܐ ܐܚܪ̈ܝܐ ܬܒܠܘܪ ܚܕ مفهوم ܐܚܪܢܐ إنه ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، منظمات مجتمع مدني، ܝܠܗ ܫܘܠܛܢܐ ܕܚܡܫܐ، السلطة الخامسة، ܓܘ ܟܠ ܚܕ مجتمع. ܒܚܫܒܐ ܕܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܓܘ ܥܡܐ ܕܝܢ ܐܚܢܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܢܐ ܦܥܘܠܐ ܠܕܗܘ ܕܪܓܐ فعالة بحيث تستطيع أن تصبح السلطة الخامسة؟ ܟܪܝܘܬܐ ܐܢ ܡܨܬ. ܒܣܝܡܐ. ܪܒܝ، ܐܢܐ ܠܐ ܟܡܢܫܢ ܓܘ ܕܚܪܝܘܬܐ، ܓܘ ܕܚܘܬܡܐ ܕܐܝ ܬܦܩܬܐ، ܠܐ ܡܢܫܚ ܟܘܚܐ ܐܢܝ ܕܟܡ ܣܢܕܝ ܠܢ، ܟܡ ܕܥܡܝ ܠܢ، ܘܐܝܬܢ ܫܘܬܦܘܬܐ ܒܦܪܝܫܘܬܐ ܡܢ ܕܡܕܒܪܢܘܬܐ ܕܥܢܟܒܐ، ܡܢ ܪܒܝ ܪܡܝ ܢܘܪܝ ܣܝܘܫ، ܗܘ دائما ܣܢܕܢܐ ܝܠܗ ܛܠܢ، ܘܐܝܬܢ ܡܢ ܕܪܒܝ ܟܠܕܘ، مديرية الثقافة السريانية، ܟܫܬܩܐ ܥܒܕ ܗܘܐ ܠܢ ܚܕ ܥܕܥܐܕܐ ܙܘܝܚܐ ܪܒܐ ܓܘ ܕܥܐܕܐ ܕܒܝܠܕܐ ܡܢ 23 ܗܠ 2 ܒܝܪܚܐ. ܟܠܗ ܒܢܝ̈ ܥܡܢ ܟܡ ܓܡܥܚ ܗܘܐ ܠܗ، ܟܠܗ ܡܢ ܕܗܘܟ، ܡܢ ܟܪܟܘܟ، ܡܢ ܟܠܗ ܕܘܟܘܬܐ ܕܥܝܪܩ ܐܬܐ ܗܘܐ ܠܗܘܢ ܐܠ ܕܝܗ، 10 ܝܘܡܬ̈ܐ، ܚܕ ܡܢܕܝ ܒܣܝܡܐ ܝܗܘܐ ܬܐ ܥܐܕܘܬܐ ܕܒܝܠܕܐ. ܒܐܬܚ ܠܕܒܘܩܪܘܟ، السلطة الخامسة كمنظمات ܐܓܪ ܦܠܚܝ، ܐܝܬ ܚܕ دور، ܚܕ ܓܓܠܐ ܪܒܐ ܪܒܐ، ܝܥܢܝ ܐܢܢܩܝܐ ܝܠܗ، مهم ܝܠܗ، ܐܢܘ ܗܘܝ ܡܚܘܝ ܫܘܠܐ ܕحكومة، سلبيات وإيجابيات، ܗܘܝ ܐܢܘ ܒܝܢܬ ܕحكومة ܘܥܡܐ، ܬܕ ܢܩܠܝ ܐܝ ܡܢܕܝ ܗܘܐ ܘܡܚܟܝ ܐܠ ܕܡܢܕܝ ܚܪܝܒܐ ܓܘ ܕ نقد بناء لا هدام. ܠܐ ܓܘ ܕܢܝܫܐ ܕܚܪܝܒܘܬܐ، ܠܐ، ܟܐ ܒܬ ܬܐ ܗܘܝܬܐ ܕܥܡܐ، ܬܐ تراث. ܦܐ ܐܝ ܫܘܠܐ ܕܛܟܣܝܬ̈ܐ ܟܢܘܫܝܝ̈ܐ ܡܕܝܢܝ̈ܐ ܝܠܗ، أكيد، ܐܓܪ ܦܠܚܝ ܓܘܗ. ܒܣ ܠܝܬܢ ܐܝ حرية ܪܒܬܐ ܬܕ ܗܘܝܐ ܒܢ ܦܠܚܘ، خاصة ܓܘ ܕܟܠܗ ܐܢܝ بلدان الشرق الأوسط، ܠܐ ܝܡܘܚ خارج. ܒܣ ܐܚܢܝ ܟܐ ܦܠܚܘܚ ܕܐܟܝ ܕܐܡܝܪܢ ܡܢ ܩܕܡܝܬܐ، ܟܓܠܐ ܕܡܪܕܘܬܐ، ܝܘܠܦܢܐ، توعية ܥܡܢ ܓܘ ܕܟܒܝܪܐ ܡܢܕܝܢ̈ܐ، ܓܘ ܕܐܓܪ ܗܘ ܕܐܟܝ ܕܐܡܝܪܢ ܓܘ ܕܐܡܢܐ، ܓܘ ܕصحة، ܓܘ ܕܟܠ ܡܢܕܝܢ̈ܐ، ܐܢܝ ܐܝ ܫܘܠܢ ܟܐ ܥܒܕܘܚ ܠܗ ܕܐ ܐܚܢܝ. ܘغير ܡܢܕܝܢ̈ܐ، ܥܘܕܪܢܐ ܟܢܘܫܝܝܐ، المساعدات، ܐܝ ܡܢ ܕܥܡܢ ܝܠܗ. ܐܚܢܝ ܕܐܟܝ ܕܐܡܝܪܗ ܪܒܝ ܓܠܠ ܓܘ ܕداعش ܐܚܢܝ ܦܬܚ ܠܢ ܬܪܥܢ ܕمركز ܬܐ ܟܠܗ ܐܢܝ ܐܚܘܢܘ̈ܬܐ ܕܐܬܐ ܠܗܘܢ ܓܒܢ. ܠܐ ܝܗܘܘ مهاجرين، ܕܝܕܢ ܝܠܗܘܢ، ܗܪ ܐܢܫ̈ܐ ܕܝܕܢ ܝܠܗܘܢ. ܟܡ ܦܬܚܘܚ ܠܗܘܢ، ܐܝܬ ܗܘܐ ܠܢ World Vision ܬܪܝ ܫܢ̈ܐ ܓܒܢ، مساعدات ܝܗܒܝ ܗܘܐ ܛܠܗ، ܝܥܢܝ ܟܒܝܪܐ ܡܢܕܝܢ̈ܐ ܐܚܢܝ ܩܡ ܠܢ ܓܘܗ، ܡܫܘܪܟ ܠܢ ܡܢ ܛܟܣܝܬ̈ܐ ܐܚܪܢܐ، إدارة ܐܢܝ مدارس ܟܡ ܥܒܕܘܚ ܠܗܘܢ. ܐܚܢܝ ܡܢ ܛܟܣܝܬ̈ܐ ܐܚܪܢܐ إدارة ܟܡ ܥܒܕܘܚ ܠܗܘܢ ܡܢ ܥܕܬܐ، ܗܘܝܐ ܒܣܡܬܐ، ܐܝܬ ܗܘܐ ܠܗ ܚܕ دور ܪܒܐ ܓܘ ܕܐܝ ܡܢܕܝ. ܦܐ ܛܟܣܝܬ̈ܐ ܡܕܝܢܝ̈ܐ ܟܒܝܪܐ ܐܝܬ ܠܗܘܢ ܚܕ دور ܪܒܐ، ܐܓܪ ܝܗܒܝ ܠܗܘܢ مجال ܦܠܚܝ. ܟܒܝܪܐ ܐܝܬ ܠܗܘܢ دور ܪܒܐ. ܡܕܝܢ ܪܒܝ، ܡܕܝܢ، إذن ܛܟܣܝܬ̈ܐ ܟܢܘܫܝܐ ܡܕܝܢܝܐ ܦܠܚܐ ܝܢܐ ܠܦܘܬ ܐܗܐ ܐܪܥܐ ܕܐܝܬ، الأجواء المتاحة، ܘܠܦܘܬ ܡܨܝܬ̈ܐ ܕܐܝܬ ܠܗܘܢ. ܘܗܘܝ ܒܣܝܡܐ ܪܒܐ، ܛܠܒܚ ܠܗܘܢ ܡܢܬܝܬܐ ܓܘ ܟܠܗ ܓܓܠܐ ܕܝܠܗ. ܪܒܝ ܡܝܩܪܐ ܥܡܕ ܡܬܝ، ܪܒܝ ܡܝܩܪܐ ܓܠܠ ܚܒܝܒ، ܐܚܢܢ ܡܛܝܚ ܠܚܬܡܬܐ ܕܐܗܐ ܚܠܩܬܐ، ܐܝܢܐ ܩܕܡ ܕܚܬܡܚ ܠܗ، ܐܢ ܡܚܘܒܐ ܝܬܘܢ ܚܕ ܡܢܕܝ ܟܪܝܐ ܒܥܝܬ ܐܡܪܬ ܠܗ ܩܐ ܚܙܝܢ̈ܢ ܡܝܩܪ̈ܐ ܦܐ. بصراحة، ܚܟܐ ܠܘܟ دور منظمات مجتمع مدني ܓܘ دول متقدمة ܟܒܝܪܐ دور ܪܒܐ ܐܝܬ ܠܗܘܢ. ܝܥܢܝ ܐܢܐ ܥܒܕ ܠܝ ملاحظة، ܙܠ ܠܝ دورة ܓܘ ܕأمريكا، فمنظمات مجتمع مدني ܗܡ ܐܝܬ ܗܘܐ ܠܢ ܡܢܗ presentation ܘܝܐ، ܝܥܢܝ ܟܒܝܪܐ، ܟܒܝܪܐ دور منظمات مجتمع مدني واضح ܝܠܗ ܓܘ ܕܝܗ، حتى ܓܘ ܕانتخابات، حتى ܓܘ تحديد الرئيس ܘكونغرس ܘܐܢܝ، ܝܥܢܝ ܐܝܬ ܗܘܐ ܠܗܘܢ دور. ܘܩܪܝܘܬܐ ܗܘܝܬܘܢ ܒܣܝܡܐ ܠܕܐܝܐ حوار هادئ وبناء. ܒܣܝܡܐ ܪܒܝ. ܐܦ ܡܝܩܪܘܬܘܟ ܗܘܝܬ ܒܣܝܡܐ، ܐܝܬ ܠܢ ܒܣܝܡܐ. ܘܫܟܪܢ ܟܐܟ عماد، ܝܥܢܝ بصراحة فترة غيابي ܟܘܕ مدير ناحية ܝܢ ܗܘܐ، ܐܘܢ الثقل الأكثر ܡܘܬܒܐ ܝܢ ܗܘܐ ܐܠܗ، ܘܐܚܘܢܘ̈ܬܐ ܐܚܪ̈ܢܐ ܓܘ ܕهيئة الإدارية ܗܡ ܫܟܪܢ ܗܘܝ ܒܣܝܡܐ. ܦܐ ܝܠܗ ܒܢ ܦܠܚܘܚ ܟܠܢ ܚܕ ܐܝܕܐ ܬܕ ܡܬܘܚ ܠܕܐܝܐ ܗܘܐ مركزا دائما سباق وبناء ܓܘ ܕܬܐ خدمة ܕܡܬܢ ܘܟܠ ܐܝ ܐܢܫ̈ܐ ܕܟܐܬܝ ܐܠܢ، ܘܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ ܪܒܝ، ܐܝܬ ܠܢ ܐܝܩܪܐ. ܪܒܝ عماد، ܡܘܕܝ ܡܚܘܒܐ؟ ܪܒܝ، ܒܚܘܬܡܐ ܟܐ ܫܟܪܘܚ ܠܘܟܘܢ ܟܒܝܪܐ العراقية ܣܘܪܝܝܬܐ، ܘܒܦܪܝܫܘܬܐ ܪܒܝ ܛܠܘܟ ܩܘܒܠܛܝܒܘܬܐ ܪܒܬܐ ܠܕܐܝ ܬܦܩܬܐ ܬܕ ܝܠܗ ܒܢ ܚܕܟܡܐ ܢܘܗܪ̈ܐ ܙܥܘܪ̈ܐ ܡܩܪܘ ܠܕܩܢܛܪܘܢ ܐܟܕܝܡܝܐ ܟܢܘܫܝܝܐ، ܘܠܕܢܝܫ̈ܐ ܘܠܫܘܠܢ̈ܐ ܘܠܟܫܝܪ̈ܘܬܐ ܕܟܐ ܥܒܕ ܠܗܘܢ ܐܝ ܟܡܐ ܫܢ̈ܐ، ܘܐܚܢܝ ܐܝܬܢ ܐܡܘܕ ܦܘܚ ܒܘܫ ܩܕܡܐ، ܡܩܕ ܗܘܐ ܠܢ سندة ܡܢ ܕܒܢܝ̈ ܥܡܢ، ܡܢ ܐܢܫ̈ܢ، ܦܘܚ ܒܬܘܚ ܒܘܫ ܠܩܕܡܐ، ܡܩܪܘ ܒܘܫ ܟܒܝܪܐ ܡܢ ܕܡܢܕܝܢ̈ܐ ܘܡܢ ܕܟܫܝܪ̈ܘܬܐ ܘܡܢ ܕܥܕܥܐܕܐ ܘܡܢ ܙܘܝܚܐ ܬܐ ܬܫܡܫܬܐ ܕܥܡܢ، ܬܐ ܬܫܡܫܬܐ ܕܐܬܪܢ، ܡܕܝܢܬܢ، ܬܐ خدمة ܕܟܠ ܐܢܫ̈ܐ ܕܐܟܐ. ܦܡܩܕ ܗܘܝ سندة ܛܠܢ ܐܚܢܝ ܒܘܫ ܡܩܪܘܚ. ܗܘܝܬܘܢ ܒܣܝܡܐ ܟܒܝܪܐ ܠܐܝ ܬܦܩܬܐ. ܡܝܩܪܘܬܘܟ ܗܘܝܬ ܒܣܝܡܐ. ܪܒܝ ܓܠܠ ܡܝܩܪܐ، ܪܒܝ عماد ܡܝܩܪܐ، ܐܦ ܐܚܢܢ ܐܝܟ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܘܐܘܐ ܚܘܪܙܐ ܣܘܕܐ ܕܝܠܢܝܐ ܝܗܘܐ ܘܠܝܬܐ ܐܠܢ ܘܝܗܘܐ ܐܝܩܪܐ ܛܠܢ، ܐܝܓܗ ܕܡܢܗܪܚ ܒܘܬ ܚܕ ܐܡܪܚ ܠܗ صرح أكاديمي ܐܝܟ ܩܢܛܪܘܢ ܐܟܕܝܡܝܐ ܟܢܘܫܝܝܐ، ܡܘܡܬܠܗ ܒܝܕ ܡܝܩܪܘܬܘܟܘܢ ܪܒܝ ܓܠܠ ܐܝܟ ܪܫܐ ܩܢܛܪܘܢ، ܡܝܩܪܘܬܘܟ ܐܝܟ إدارة ܩܢܛܪܘܢ، ܒܣܒܪܐ ܝܘܚ ܕܝܗܒܠܢ ܐܡܪܚ ܚܕ ܣܗܡܐ ܦܫܝܛܐ ܡܢ ܐܡܪܚ ܫܠܡܐ ܕܐܝܩܪܐ ܕܐܝܬܢܝ ܛܠܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܗܘܝܬ ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ. ܣܦܘܪܘ ܠܢ ܒܚܠܩܝ̈ܬܐ ܐܬܝܢ̈ܐ. ܩܒܠܘܢ ܚܘܒܢ ܘܦܘܫܘܢ ܒܫܠܡܐ.